ເຮົາເຮັດບຸນນະ ເຮັດບຸນໃຫ້ເຈົ້າຂອງເດ້. ແຕ່ທົ່ວໄປວ່າເຮັດບຸນເພື່ອອຸທິດໄປເຖິງພໍ່ແມ່ພີ່ນ້ອງ ປູ່ຍ່າຕາຍາຍ. ນັ້ນກໍຄືຄວາມຫວັງດີ ຄວາມປາດຖະໜາດີທີ່ເຮົາມີຕໍ່ກັນ. ແຕ່ວ່າໂດຍຄວາມເປັນຈິງນັ້ນ ເຮົາເຮັດບຸນໃຫ້ເຈົ້າຂອງສາກ່ອນ. ຄັນມັນເປັນໄປຕາມຄຳສອນພະພຸດທະເຈົ້າ, ບຸນເກີດຂຶ້ນ ມີຂຶ້ນຕາມເຫດຜົນ. ຖ້າເຮັດຖືກຕ້ອງ ທຳຖືກຕ້ອງຕາມຄຳສອນພະພຸດທະອົງ, ບຸນມັນເກີດຂຶ້ນ ມີຂຶ້ນ, ເຮົາກໍຈັ່ງຊິສາມາດອຸທິດໄປເຖິງຍາດທີ່ລ່ວງລັບ. ແມ້ແຕ່ບາງເທື່ອເຮົາອຸທິດໄປແລ້ວ, ຍາດຜູ້ລ່ວງລັບກໍບໍ່ແນ່ໃຈວ່າຊິໄດ້ນຳເຮົາຫຼືບໍ່, ບໍ່ງ່າຍປານໃດເດ້. ເບິ່ງດີໆ ໂຍມ, ຊີວິດນີ້ເປັນຂອງອັດສະຈັນ, ຊີວິດເປັນຂອງມີຄ່າ, ແຕ່ວ່າເວລາຂອງຊີວິດມັນໜ້ອຍ. ເຮົາຢູ່ໃນໂລກນີ້ຊົ່ວຄູ່ຊົ່ວຍາມ, ໂລກບໍ່ແມ່ນຂອງເຮົາເດ້. ຄັນເຮົາບໍ່ເຂົ້າໃຈໃນຄຳສອນຂອງພະພຸດທະເຈົ້າ, ບໍ່ພິຈາລະນາຕາມຄວາມເປັນຈິງ, ເຮົາກໍຊິພາກັນຫຼົງລະເລີງ, ຫຼົງໃນຍົດ, ໃນຕຳແໜ່ງ, ໃນຖານະຄວາມເປັນຢູ່ ວ່າເຈົ້າຂອງຄັກ, ວ່າເຈົ້າຂອງປະເສີດ, ດີກວ່າເຂົາ, ຄັກກວ່າເຂົາ. ອັນນີ້ຄືຄວາມບໍ່ຮູ້ດອກ. ຄົນບໍ່ໄດ້ຄິດວ່າຢາກເປັນ, ແຕ່ວ່າກິເລດຕັນຫາອະວິຊຊາມັນຕົວະ, ເຮົາກໍເລີຍຫຼົງໄປຕາມມັນ. ໃນເມື່ອວັນເວລາຜ່ານໄປ ຄືວ່າມາວ່າຊັ້ນລະ, ຄວາມແກ່ກໍເພີ່ມຂຶ້ນ, ຄວາມເຖົ້າເພີ່ມຂຶ້ນ, ໂລກໄພໄຂ້ເຈັບກໍໃກ້ມື້ໃກ້ເວັນ, ຄວາມຕາຍກໍໃກ້ເຂົ້າມາ. ເຮົາມາອາໄສໂລກຊົ່ວຄູ່ຊົ່ວຍາມ, ບໍ່ແມ່ນບ່ອນຢູ່ອັນຖາວອນ. ໂລກເປັນໝ່ອງມາຢ້ຽມ, ມາຢ້ຽມມາພັກ. ຄັນຄົນມີປັນຍາ ກໍຊິຮູ້ຈັກສ້າງນ້ຳທຳບຸນ, ເກັບກ່ຽວສຳພາລະທຳ, ເກັບກຳບຸນກຸສົນ ເພື່ອນຳພາດວງຈິດດວງໃຈເຈົ້າຂອງ ໃຫ້ມັນໄປດີກວ່າເກົ່າ, ໃຫ້ມັນໄປດີໄປງາມ. ເພາະວ່າຖ້າຕາບໃດເຮົາຍັງບໍ່ທັນເຖິງມັກຜົນນິບພານ, ການວຽນວ່າຍຕາຍເກີດມີແນ່ນອນ. ໂຍມຈົ່ງໝັ້ນໃຈເດ້. ບາບມີຈິງ, ບຸນມີຈິງ, ຊາດໜ້າຊາດກ່ອນມີຈິງ, ນະລົກກໍມີຈິງ, ສະຫວັນມີຈິງ. ເຮັດດີກໍຍ່ອມໄດ້ຮັບຜົນດີຈິງ, ເຮັດຊົ່ວກໍຍ່ອມໄດ້ຮັບຜົນຊົ່ວຈິງ. ຜູ້ທີ່ມີສຳມາທິດຖິເບື້ອງຕົ້ນຈັ່ງຊີ້ ກໍຈັ່ງຊິພະຍາຍາມບໍ່ໃຫ້ວັນເວລາຊີວິດຜ່ານໄປໂດຍເປົ່າປະໂຫຍດ, ພະຍາຍາມຊິເອົາກຳໄລ ໃຫ້ມັນເປັນຊີວິດທີ່ມີກຳໄລ. ເຮົາມາຢ້ຽມມາຢາມ, ມີວັນເວລາທີ່ອາໄສຢູ່ໃນໂລກນີ້ບໍ່ໂດນ, ກໍຖືເອົາປະໂຫຍດໃຫ້ໄດ້ຫຼາຍທີ່ສຸດ. ເພາະວ່າເມື່ອສິ້ນລົມຫາຍໃຈປັບ, ທຸກຢ່າງຄືນສູ່ທຳມະຊາດ, ບໍ່ໄດ້ຫຍັງຈັກແນວ. ນອກຈາກວ່າໂລກເປັນສະຖານທີ່ທີ່ເຮົາມາຢ້ຽມ, ມາເຢືອນ, ມາພັກຊົ່ວຄາວ. ໃນຂະນະດຽວກັນ, ຊີວິດສ່ວນທີ່ເປັນຮ່າງກາຍນີ້ ກໍບໍ່ແມ່ນຂອງເຮົາອີກ, ເປັນຂອງຢືມ. ຊີວິດເປັນຂອງຢືມ, ເຮົາຢືມມາຈາກທຳມະຊາດ, ຢືມຈາກດິນ, ຈາກນ້ຳ, ຈາກລົມ, ຈາກໄຟ, ກໍ່ກຳເນີດເກີດມາເປັນຮ່າງກາຍ. ໝົດເວລາກໍຕ້ອງຄືນໃຫ້ເຂົາ. ດິນເອົາຄືນໃຫ້ດິນ, ນ້ຳຄືນໃຫ້ນ້ຳ, ລົມຄືນໃຫ້ລົມ, ໄຟຄືນໃຫ້ໄຟ. ແຕ່ວ່າຊີວິດສ່ວນທີ່ເປັນຈິດໃຈ, ຈິດວິນຍານ ກໍຕ້ອງເດີນທາງຕໍ່, ເດີນທາງຕໍ່ໄປໃນວັດຕະສົງສານ. ໄປໃສລະ? ບໍ່ຮູ້ ໄປສູ່ອະບາຍກໍໄດ້ ນະລົກ ເປດ ອະສຸລະກາຍ ສັດເດຍລະສານ. ຜູ້ທີ່ສ້າງບຸນໄວ້ບໍ່ພໍ ຫຼືວ່າຮັກສາຈິດໄວ້ບໍ່ດີ ກໍຍ່ອມລ່ວງລົງສູ່ອະບາຍ. ແຕ່ຫາກຜູ້ໃດຕັ້ງໂຕຢູ່ໃນຄວາມບໍ່ປະໝາດ ຄືຍາດໂຍມທັງຫຼາຍນີ້ ເປັນຜູ້ບໍ່ປະໝາດໃນຄວາມບໍ່ເຖົ້າ ບໍ່ແກ່ ບໍ່ເຈັບ ບໍ່ໄຂ້ ຄິດວ່າກູບໍ່ຕາຍງ່າຍດອກ ເຮົາບໍ່ຄິດ ບໍ່ປະໝາດໃນຄວາມບໍ່ເຖົ້າ ບໍ່ແກ່ ບໍ່ເຈັບ ບໍ່ປ່ວຍ ແລ້ວກໍບໍ່ປະໝາດໃນວັນເວລາຂອງຊີວິດ. ໝັ່ນສ້າງບຸນສ້າງກຸສົນ ເຊື່ອວ່າບຸນກຸສົນນັ້ນເປັນທີ່ເພິ່ງ. ຜູ້ທີ່ເດີນທາງສາຍສິນສາຍທຳ ລະບາບບຳເພັນບຸນ ໝັ່ນຂັດເກົາຈິດໃຈ. ຄັນມັນຕ້ອງຈາກໂລກນີ້ໄປ ຕ້ອງຕາຍລົງ ໂອກາດຊິໄປສູ່ສຸຄະຕິ ໄປສູ່ສະຫວັນ ໄປສູ່ພົມ ມັນກໍມີສູງ. ແມ່ນວ່າຊິກັບມາເກີດເປັນຄົນອີກ ຖ້າມັນບໍ່ທັນເຖິງພະອະລິຍະເຈົ້າຂັ້ນສູງສຸດ ມັນກໍຕ້ອງກັບມາ. ໃນເມື່ອດວງຈິດດວງວິນຍານ ມັນໄດ້ເກັບກ່ຽວເອົາບຸນກຸສົນເປັນສົມບັດຂອງດວງຈິດໄວ້ຫຼາຍພໍສົມຄວນ, ຫຼັງຈາກໝົດເວລາບົນສະຫວັນບົນພົມ ກັບມາເກີດເປັນຄົນອີກເທື່ອ ເປັນຄົນງາມ ຮູບຮ່າງໜ້າຕາຜິວພັນ ຖານະຄວາມເປັນຢູ່ກໍດີ ສະຕິປັນຍາສະຫຼຽວສະຫຼາດ ໂລກໄພໄຂ້ເຈັບໜ້ອຍ ອາຍຸຍືນ. ອັນນີ້ເປັນເລື່ອງຂອງບຸນ. ບຸນເປັນຜູ້ຈັດສັນ ເປັນຜູ້ດົນບັນດານ ເປັນຜູ້ກຳກັບ. ບຸນນັ້ນຈຶ່ງເປັນທີ່ເພິ່ງ ເປັນມິດສະຫາຍໃນທຸກໆສະຖານ ທຸກການ ທຸກເວລາ. ແຕ່ວ່າບາບນັ້ນ ມັນຕົງກັນຂ້າມ ເປັນສິ່ງຕາມລ້າງຕາມຜານ ເປັນສິ່ງທີ່ຕາມເຜົາລົນ ກໍ່ໃຫ້ເກີດຄວາມທຸກຄວາມເດືອດຮ້ອນ. ຄືຜູ້ບໍ່ຕັ້ງໃຈ ບໍ່ເຊື່ອ ສ້າງບາບສ້າງກຳດ້ວຍກາຍ ວາຈາ ໃຈ. ຄວາມຄິດກໍບໍ່ຖືກຕ້ອງ, ຄຳເວົ້າກໍບໍ່ຖືກຕ້ອງ, ການກະທຳກໍບໍ່ຖືກຕ້ອງ. ເຮັດອັນໃດກໍຫວັງເອົາລັດເອົາປຽບຜູ້ອື່ນ. ໃນຊີວິດເປັນໆຢູ່ນີ້ກໍຫາຄວາມສຸກບໍ່ພໍ, ມີຄວາມທຸກຢູ່ເລື້ອຍ, ມີຄວາມເດືອດຮ້ອນຢູ່ເລື້ອຍ. ຈາກໂລກນີ້ໄປກໍລ່ວງລົງສູ່ອະບາຍ, ນະລົກ ເປດ ອະສຸລະກາຍ ສັດເດຍລະສານ, ກັບມາເກີດເປັນຄົນອີກເທື່ອ. ທຸກ, ລາງເທື່ອພິການຕັ້ງແຕ່ໃນທ້ອງ, ຕາບອດແດ່, ຫູໜວກແຕ່ເກີດຈັ່ງຊີ້, ແຂ້ງບໍ່ລ້າ ຂາບໍ່ເກິ່ງ ມືບໍ່ຄົບ. ເປັນແນວໃດໂຍມວ່າ? ພິກົນພິການທາງຮ່າງກາຍແລ້ວ, ເກີດໃນຕະກູນທີ່ຍາກຈົນ, ຂີ້ຮ້າຍພ້ອມ, ພິການພ້ອມ, ຈົນພ້ອມ, ໂລກໄພໄຂ້ເຈັບຫຼາຍ, ພໍ້ແຕ່ແນວບໍ່ດີ, ເດືອດຮ້ອນບໍ່ຈົບບໍ່ສິ້ນ. ອັນນີ້ກໍຄືບາບເປັນຜູ້ກຳກັບ, ບາບເປັນຜູ້ສະແດງ, ເປັນຜູ້ກຳກັບການສະແດງ ແລ້ວກໍສົ່ງຜົນກໍ່ໃຫ້ເກີດຄວາມທຸກຄວາມເດືອດຮ້ອນ. ຜູ້ບໍ່ປະໝາດທັງຫຼາຍກໍຈັ່ງພະຍາຍາມຂົນຂວາຍໃນການສ້າງບຸນ. ອາດຕະມາຈັ່ງວ່າອະນຸໂມທະນາສາທຸກັບຍາດໂຍມ, ໂດຍສະເພາະເຈົ້າພາບ. ຈິງໆກໍເຈົ້າພາບທຸກຄົນ, ເຈົ້າພາບທຸກຄົນທີ່ມາຮ່ວມກັນໃນມື້ນີ້. ເຮົາຕັ້ງໃຈຊິເຮັດບຸນກຸສົນ ອຸທິດໄປເຖິງໂຍມພໍ່ໃຫຍ່ຕາ, ໂຍມແມ່ໃຫຍ່ພຸດ. ອຸທິດແປວ່າໃຫ້. ເຮັດບຸນຫວັງຊິສົ່ງໄປຮອດໂຍມແມ່ໃຫຍ່ຕາ, ໂຍມພໍ່ໃຫຍ່ພຸດ ບຸນລັດ. ອັນນີ້ກໍຄືເຈດຕະນາ, ອັນນີ້ຄືຄວາມຫວັງຕັ້ງໃຈຂອງຍາດໂຍມສູ່ຄົນ. ແຕ່ວ່າມັນຊິເປັນໄປດັ່ງໃຈບໍ່? ອາດຕະມາເວົ້າຄ້າງໄວ້ຕັ້ງແຕ່ຕອນຕົ້ນໆ. ລາງເທື່ອເຮົາຄິດຈັ່ງໜຶ່ງ, ຄິດຢາກໄດ້ຈັ່ງຊີ້, ແຕ່ມັນກໍບໍ່ແມ່ນຄືໃຈເຮົາຄິດໝົດ. ຄັນຄືໃຈເຮົາຄິດໝົດ, ເຮົາກໍຄືຊິເປັນເສດຖີກັນສູ່ຄົນ. ບໍ່ມີຜູ້ໃດຢາກທຸກຈັກຄົນ, ບໍ່ມີຜູ້ໃດຢາກຂີ້ຮ້າຍ. ຕັ້ງແຕ່ເລກບໍ່ທັນຊື້ກໍຫວັງວ່າຊິຖືກຢູ່. ບໍ່ຕ້ອງເວົ້າເຖິງຊື້ແລ້ວເດ້ນີ້. ອັນນັ້ນຄືຄວາມຫວັງ. ຖືກເລກສາມໂຕກໍບໍ່ເອົາຊ້ຳເດ້ ຜູ້ລາງຄົນນີ້ ຢາກຖືກຮອດລາງວັນທີໜຶ່ງພຸ້ນ ຊື້ລອດຕະລີຫັ້ນ. ແຕ່ມັນເປັນຄືຄິດບໍ່ລະ? ຕັ້ງແຕ່ຂອງຢູ່ໃນໂລກນີ້ ເຫັນກັນຢູ່ ເວົ້າກັນຢູ່ ມັນກໍຍັງບໍ່ແມ່ນ. ອັນນີ້ຊິເຮັດບຸນໃຫ້ຜູ້ຕາຍນີ້ ຫ້ວຍ ໄກແຮງ ໄກຄວາມຄິດ. ຊາໂນດໂສນີພາມນັ້ນ ເພິ່ນເປັນຄົນເຮັດບຸນຢູ່ບ່ອຍໆ ແລ້ວກໍອຸທິດບຸນຫາຍາດ ໄປກາບທູນຖາມພະພຸດທະເຈົ້າ. ເພິ່ນວ່າເພິ່ນເຮັດບຸນດຸໆນີ້ ອຸທິດໄປໃຫ້ຍາດທີ່ລ່ວງລັບໄປ ຍາດໄດ້ຮັບບໍ່? ພະພຸດທະອົງເພິ່ນກໍວ່າ ມັນບໍ່ແນ່ນອນ. ດູກ່ອນພາມ ມັນແລ້ວແຕ່ຖານະ. ຄຳວ່າແລ້ວແຕ່ຖານະ ຄືຜູ້ທີ່ຈາກໄປນັ້ນ ເຂົາໄປໃສ? ຄັນເຂົາໄປຕົກນະລົກ ເຂົາກໍບໍ່ໄດ້ຮັບຜົນບຸນນີ້ທັນທີ. ນະລົກເພິ່ນບອກວ່າມີຢູ່ 457 ຂຸມ 457 ຂຸມ ບໍ່ໄດ້ບຸນທັນທີ. ຄັນຊິໄດ້ກໍໃນເມື່ອຮັບຮູ້ຮັບຊາບ ແລ້ວກໍຍິນດີອະນຸໂມທະນາສາທຸນຳສິ່ງທີ່ເຮົາເຮັດເຮົາທຳ ເຂົາກໍຈັ່ງຊິໄດ້. ຄັນໄປເກີດເປັນເປລດ ເປລດມີ 12 ຊະນິດ ທີ່ຊິໄດ້ບຸນฉัບພລັນທັນທີ ກໍມີຢູ່ຊະນິດດຽວ ຄືປະລະທະຕູປະຊີວີ. ອີກ 11 ກຸ່ມ 11 ຄະນະ ຊິໄດ້ບຸນຍ້ອນກໍເມື່ອເຮົາເຮັດຖືກຕ້ອງແລະອຸທິດໄປເຖິງ ຮູ້ເລື່ອງຮູ້ລາວ ອະນຸໂມທະນາສາທຸນຳຈັ່ງຊິໄດ້. ອະສຸລະກາຍຄືກັນ ສັດເດຍລະສານຄືກັນ. ຖ້າໄປເກີດເປັນເທວະດາ ເຂົາກໍກິນອາຫານຂອງເທວະດາ ກິນບຸນເກົ່າ ເປັນພົມຄືກັນ. ຄັນມາເກີດເປັນຄົນ ຍິ່ງບໍ່ຮູ້ເລື່ອງ ບໍ່ຮູ້ເລື່ອງ ບໍ່ຮູ້ຈັກ ເຂົາກໍຊິໄດ້ນຳເຮົາຈັ່ງໃດບາດນີ້? ມັນກໍບໍ່ໄດ້. ອັນນີ້ຄືຖານະຂອງຜູ້ທີ່ຈາກໄປນັ້ນສ່ວນໜຶ່ງ. ສອງ ຜູ້ເຮັດບຸນນີ້ເຮັດເປັນບໍ່? ເຮັດຖືກຕາມຄຳສອນພະພຸດທະເຈົ້າບໍ່? ສົມມຸດວ່າຍາດເຮົາທີ່ຕາຍຈາກໄປ ລໍຄອຍສ່ວນບຸນ ຄອຍອະນຸໂມທະນາເອົາບຸນນຳເຮົານີ້ ແຕ່ວ່າຜູ້ເຮົາເຮັດບຸນນີ້ ເຮັດເປັນບໍ່? ເຮັດຖືກບໍ່? ເຮັດແມ່ນຕາມຄຳສອນພະພຸດທະເຈົ້າບໍ່? ຄັນບໍ່ໄດ້ເຮັດຕາມຄຳສອນພະພຸດທະເຈົ້າ, ເຮັດບຸນຕາມຄວາມຄິດ, ເຮັດບຸນຕາມເຂົາວ່າ, ເຮັດບຸນຕາມທຳນຽມປະເພນີ, ມັນກໍບໍ່ເປັນບຸນ. ຜູ້ຖ້າຄາຖາເປົ່າ, ທຸກກໍທຸກຢູ່ສ່ຳນັ້ນ. ຈັ່ງຊັ້ນການເຮັດບຸນເນຍ ມັນຈະຕ້ອງສຶກສາທຳຄວາມເຂົ້າໃຈ. ແຕ່ວ່າໂຍມທັງຫຼາຍ ໂດຍສະເພາະຜູ້ເປັນເຈົ້າພາບ ໂຍມແມ່ອອກສົມບູນ ຫຼາຍໆຄົນເນາະ, ພໍ່ໃຫຍ່ອ່ອນ, ແມ່ໃຫຍ່ສົມສີ, ນາງວິພາລັດ, ນາຍທະວີສັກ, ພໍ່ໃຫຍ່ສະຫງ່າ, ນາງໂຍມການຈະນາ, ໂຍມສິລິພອນ, ໂຍມກິດຕິ, ໂຍມຊູຊາດ, ໂຍມສົມບູນ, ນາຍປະຈວບ, ນາງລັດມະນີ, ໂຍມຊານໄຊ, ໂຍມດວງທິດາ, ໂຍມພອນນະພາ, ໂຍມໄກສອນ, ໂຍມຈັນທິລາ. ອັນນີ້ກໍຖືວ່າເຮົາເຂົ້າໃຈພໍສົມຄວນ. ຄັນເຮົາບໍ່ເຂົ້າໃຈໃນຄຳສອນພະພຸດທະເຈົ້າ, ບໍ່ໄດ້ຟັງເລື່ອງບຸນ, ບໍ່ໄດ້ຍິນເລື່ອງບຸນ, ຈົນເຂົ້າໃຈແລ້ວ, ເຮົາກໍຈະເຮັດບຸນຈັ່ງຊີ້ບໍ່ໄດ້. ບໍ່ເຮັດດອກ. ຕ້ອງເຮັດອີກຢ່າງໜຶ່ງ. ຈັ່ງຊັ້ນການເຮັດບຸນມັນເປັນການສ້າງປະໂຫຍດສູງສຸດໃຫ້ກັບຊີວິດຕົນເອງໃນປັດຈຸບັນ, ແລ້ວກໍຫວັງຜົນບຸນນັ້ນໃຫ້ເປັນສິ່ງເພິ່ງພາອາໄສໄດ້ໃນປະລະໂລກເບື້ອງໜ້າ. ເຮົາກໍຈັ່ງເຮັດໃນສ່ວນທີ່ເປັນບຸນຕາມຄຳສອນພະພຸດທະເຈົ້າ. ຫວ່າງໜຶ່ງນະ ອາດຕະມາມານັ່ງຟັງຢູ່ໃນລົດ, ຄູບາອາຈານເພິ່ນຊິກັບວັດ ເພິ່ນໃຫ້ພອນໂຍມ. ມີບົດໜຶ່ງຕອນທ້າຍໆ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ເພາະເຫດວ່າບຸນນັ້ນ ເປັນທີ່ເພິ່ງຂອງສັດທັງຫຼາຍໃນໂລກໜ້າ ພ້ອມທັງໂລກຕໍ່ໆໄປ. ເພິ່ນແປວ່າຈັ່ງຊີ້ ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ ເພາະເຫດວ່າບຸນນັ້ນເປັນທີ່ເພິ່ງຂອງສັດທັງຫຼາຍໃນໂລກໜ້າ ພ້ອມທັງໂລກຕໍ່ໆໄປ. ບຸນນີ້ເປັນຊື່ຂອງຄວາມສຸກ ເປັນຊື່ຂອງຄວາມດີຄວາມງາມ. ບຸນນຳມາຊຶ່ງຄວາມສຳເລັດ ນຳມາຊຶ່ງຄວາມຈະເລີນ. ເຮົາໄດ້ດັ່ງຫວັງຕັ້ງໃຈນີ້ ບຸນເປັນຜູ້ກຳກັບທັງໝົດ. ບຸນເປັນຊື່ຂອງຄວາມສຸກ ຄວາມດີ ຄວາມງາມ ນຳມາຊຶ່ງຄວາມສຳເລັດ. ບຸນເປັນທີ່ເພິ່ງ. ນອກຈາກບຸນບໍ່ມີອັນໃດເປັນທີ່ເພິ່ງອັນຖາວອນເດ້ໂຍມ. ຄິດເບິ່ງດີໆເດ້. ແມ່ນຢູ່ດອກ ໃນຂະນະທີ່ເປັນຢູ່ ເຮົາກໍສະແຫວງຫາໝົດນັ້ນລະ ເຂົ້າຂອງເງິນທອງ ຊື່ສຽງ ອຳນາດ ວາສະໜາ ບໍລິວານ ຍາດພີ່ນ້ອງ ກໍພໍໄດ້ເພິ່ງພາອາໄສກັນໃນຄາວທີ່ຍັງຢູ່. ແຕ່ໂຍມພິຈາລະນາເບິ່ງດີບໍ່? ຄົນເຮົາເພິ່ງພາອາໄສກັນໄດ້ຈິງໆ ກໍໃນຄາວທີ່ມີສິນມີທຳໃນໃຈເດ້. ໃນຄາວທີ່ທຸກຄົນມີສິນມີທຳເຈືອຈານຢູ່ໃນໃຈ ກໍຈັ່ງເພິ່ງພາອາໄສກັນໄດ້. ຄັນຖ້າສິນທຳຈືດຈາງໄປຈາກໃຈແລ້ວ ຜົວກໍເພິ່ງບໍ່ໄດ້ ເມຍກໍເພິ່ງບໍ່ໄດ້ ລູກກໍເພິ່ງບໍ່ໄດ້. ໂຍມເປີດໂທລະທັດເບິ່ງ ຊິໄດ້ຍິນເກືອບຊຸມື້ ເຫັນເກືອບຊຸມື້ ຜົວຂ້າເມຍ ເມຍຂ້າຜົວ ພໍ່ແມ່ຂ້າລູກ ລູກຂ້າພໍ່ແມ່ ພີ່ນ້ອງຂ້າກັນ ໝູ່ຂ້າກັນ. ຜູ້ບາງຄົນມີເງິນຫຼາຍໆ ກໍຄິດວ່າຊິຢູ່ເຢັນເປັນສຸກ. ບໍ່. ເງິນນັ້ນລະພາເຈົ້າຂອງເດືອດຮ້ອນ. ນອກຈາກຊິຖືກເຂົາມາແຍ່ງ ມາປຸ້ນ ມາຈີ້ ຈັບໄປລຽກຄ່າໄຖ່, ບາງເທື່ອເຫັນວ່າເຈົ້າຂອງມີເງິນຫຼາຍ ກໍໄປຂົ່ມຄົນອື່ນ ສ້າງຄວາມເດືອດຮ້ອນໃຫ້ຜູ້ອື່ນ ກໍໂດນຈັບປັບໃໝໃສ່ໂທດ. ຫຼືດີບໍ່ດີ ເຂົາກູ້ເຂົາຢືມ ຂ້າປິດປາກ ຂ້າລ້າງໜີ້ກໍມີ. ເຫັນບໍ່ລະ? ມັນຈັ່ງບໍ່ແມ່ນທີ່ເພິ່ງອັນແທ້ຈິງ. ແຕ່ທີ່ເພິ່ງອັນແທ້ຈິງຄືບຸນ. ຄືໂຍມນັ່ງຟັງເທດຟັງທຳຢູ່ນີ້ ເຮົາໄດ້ເກີດມາເປັນຄົນນີ້ ຄັນບຸນບໍ່ຫຼາຍ ມັນຊິໄດ້ເປັນຄົນບໍ່ ເຈົ້າວ່າ? ນົກໜູປູປີກ ງົວຄວາຍຊ້າງມ້າ ສັດເດຍລະສານທັງໝົດ ຄັນຈະເວົ້າໄປໄລ່ໄປທັງໝົດ ຕັ້ງແຕ່ສັດນະລົກອະເວຈີ ຈົນເຖິງພະວັກກະພົມ ບໍ່ມີຜູ້ໃດທີ່ບໍ່ເຄີຍພໍ່ເປັນແມ່ ເປັນພີ່ເປັນນ້ອງ. ອາດຕະມາບໍ່ໄດ້ເວົ້າເອົາເດ້ ພະພຸດທະເຈົ້າເວົ້າເດ້. ໃນວັດຕະສົງສານນີ້ ໄມ່ມີໃຄຣເລີຍທີ່ໄມ່ເຄີຍເກີດເປັນພໍ່ ເປັນແມ່ ເປັນພີ່ ເປັນນ້ອງ ເປັນຍາດຮ່ວມສາຍໂລຫິດ. ໄມ່ມີໃຄຣເລີຍທີ່ໄມ່ເຄີຍເກີດເປັນສາມີພັນລະຍາກັນມາກ່ອນ. ໂຍມຢູ່ນີ້ຫຼາຍໆຄົນເຄີຍເປັນຜົວເປັນເມຍກັບໜອນກັບມົດກັບຍຸງທີ່ມັນມາກັດເຮົານີ້. ນັ້ນຄືວັດຕະສົງສານ. ເປັນຫຍັງເຂົາຕ້ອງໄປເປັນແບບນັ້ນ? ນັ້ນຄືບຸນເຂົາບໍ່ພໍ. ສ້າງບາບສ້າງກຳ. ເຮົາມີບຸນຫຼາຍ ໄດ້ຮັກສາສິນຫ້າໄວ້ ມີກຸສົນກຳມະບົດ 10 ພໍສົມຄວນ ຈັ່ງສົ່ງໃຫ້ເຮົາໄດ້ເກີດມາເປັນຄົນ. ໄດ້ເກີດມາເປັນຄົນແລ້ວບໍ່ຄືກັນ ເຫັນບໍ່? ໜ້າຕາບໍ່ຄື ຖານະບໍ່ຄື ສະຕິປັນຍາບໍ່ຄື ອຸປະນິໄສໃຈຄໍບໍ່ຄືກັນ. ຄົນຄົນດຽວກັນນີ້ ໂຍມເຄີຍສັງເກດເບິ່ງເຈົ້າຂອງບໍ່? ລາງເທື່ອຫູສອງຂ້າງບໍ່ຄືກັນເດ້ ແຕ່ລະຄົນ. ຕາສອງຂ້າງບໍ່ຄືກັນເດ້. ສັງເກດເບິ່ງເດີ ໝູ່ພວກຄົນເຮົາທີ່ຮູ້ຈັກກັນ ຕາສອງຂ້າງບໍ່ຄືກັນ. ລາງເທື່ອດັງນີ້ ປີກຈະມູກນີ້ ບໍ່ຄືກັນເດ້. ນິ້ວມືນິ້ວຕີນຄົນຄົນດຽວກັນກໍບໍ່ຄືກັນ. ມືຂ້າງຊ້າຍເປັນຈັ່ງໜຶ່ງ ຂ້າງຂວາເປັນຈັ່ງໜຶ່ງ. ເປັນຫຍັງຈັ່ງເປັນຈັ່ງຊັ້ນ? ຄັນໃຫ້ພະເຈົ້າມາອອກແບບ ເອົ້າ ຄັນວ່າພະເຈົ້າເປັນຜູ້ສ້າງນີ້ ຄັນພະເຈົ້າເປັນຜູ້ສ້າງ ອາດຕະມາວ່າຄົນຊິຄືກັນຫຼາຍເຕີບຢູ່ເດ້. ລາວຊິຂີ້ຄ້ານເຮັດແບບພິມເນາະ ກໍ ກໍຊິເຮັດພິມມາຄືຫຼໍ່ພະພຸດທະຮູບນີ້ ເທເຂົ້າ ເທເຂົ້າ ມັນກໍຊິຄືກັນໝົດນະ. ແຕ່ມັນບໍ່ແມ່ນຈັ່ງຊັ້ນ. ຄົນຊິດີ ຊິງາມ ຊິສະຫຼຽວສະຫຼາດ ຊິໂງ່ ຊິເປັນອັນໃດກໍແລ້ວແຕ່ ກໍຂຶ້ນຢູ່ກັບກຳ. ກຳແປວ່າການກະທຳ. ການກະທຳຂອງຕົນເອງທີ່ເຖິງພ້ອມໂດຍເຈດຕະນາ, ບໍ່ວ່າຊິກະທຳທາງກາຍ ທາງວາຈາ ທາງໃຈ. ຖ້າຄິດດີ ທຳດີ ເຮັດດີ ນັ້ນເປັນກຳດີ ກໍຍ່ອມໄດ້ຮັບຜົນດີ. ເຮັດບໍ່ດີ ທຳບໍ່ດີ ເປັນກຳບໍ່ດີ ກໍຕ້ອງໄດ້ຮັບຜົນບໍ່ດີ. ໃນເມື່ອມັນເປັນຈັ່ງຊັ້ນ ພະພຸດທະເຈົ້າເພິ່ນຈຶ່ງບອກວ່າ ບຸນນັ້ນເປັນທີ່ເພິ່ງ. ໂຍມທັງຫຼາຍກໍຢາກໄດ້ບຸນ, ໂຍມແມ່ອອກຜູ້ເປັນເຈົ້າພາບ, ຍາດໂຍມສູ່ຄົນມາຮ່ວມຟັງເທດຟັງທຳ, ມາຮ່ວມບຸນຮ່ວມງານ, ມາເພາະມາໂມ, ນັ້ນກໍຄືເຮົາຢາກໄດ້ບຸນ. ແຕ່ວ່າການເຮັດບຸນນັ້ນ ເຮັດຈັ່ງໃດມັນຈັ່ງຊິໄດ້ຫຼາຍຂຶ້ນກວ່າເກົ່າ? ປູ່ຍ່າຕາຍາຍເພິ່ນເວົ້າວ່າເຮັດບຸນກະຖິນມັນໄດ້ບຸນຫຼາຍ. ໂຍມກໍຕັ້ງອົກຕັ້ງໃຈຢາກເຮັດບຸນກະຖິນໃນຊີວິດໜຶ່ງ ໃຫ້ມັນໄດ້ເປັນເຈົ້າພາບທອດກະຖິນ, ມັນຊິໄດ້ບຸນຫຼາຍ. ອາດຕະມາກໍວ່າເປັນໄປໄດ້ ຖ້າເຮັດເປັນເດ້. ຖ້າເຮັດບໍ່ເປັນ ມັນກໍບໍ່ເກີດບຸນ. ຄຳໂບລານເພິ່ນຍັງວ່າມີກະຖິນບູດ ກະຖິນເນົ່າ ກະຖິນເສົ້າໝອງ ອີ່ຫຍັງເພິ່ນວ່າຈັ່ງຊັ້ນ. ແຕ່ຄັນເຮັດເປັນບັດ ມັນກໍງົດງາມ ເປັນທີ່ເພິ່ງພາອາໄສໄດ້ ໃນຊີວິດນີ້ ໃນຊີວິດໜ້າ ບໍ່ຈົບບໍ່ສິ້ນ. ເພິ່ນຈັ່ງໃຫ້ເຮົາສຶກສາທຳຄວາມເຂົ້າໃຈເລື່ອງບຸນ. ປຸນຍະເມວະໂສ ສິກເຂຍຍະ ອາຍະຕັດທັງ ສຸຂິນທະລິຍັງ ທານັນຈະ ສະມະຈະລິຍັນຈະ ເມດຕາຈິດຕັນຈະ ພາວະເຍ ເອເຕທຳເມ ພາວະຢິດຕະວາ ຕະໂຍ ສຸຂັງ ສະມຸດທະເຍ ອະພະຍາປັດຊັງ ສຸຂັງ ໂລກັງ ບັນຕິໂຕ ອຸປະປັດຊະຕິ. ຖ້າບຸກຄົນໃດປາດຖະໜາບຸນອັນເລີດ ພຶງສຶກສາທຳຄວາມເຂົ້າໃຈເລື່ອງບຸນນັ້ນໃຫ້ດີໆ. ຈົ່ງເລືອກທຳບຸນຊະນິດທີ່ມີຄວາມສຸກເປັນກຳໄລ. ໂຍມຟັງເຂົ້າໃຈບໍ່ນີ້? ຖ້າບຸກຄົນໃດປາດຖະໜາບຸນອັນເລີດ ຈົ່ງສຶກສາທຳຄວາມເຂົ້າໃຈເລື່ອງບຸນນັ້ນໃຫ້ດີໆ. ຈົ່ງເລືອກທຳບຸນຊະນິດທີ່ມີຄວາມສຸກເປັນກຳໄລ. ຄຳວ່າບຸນອັນເລີດ ຄືບຸນປະເສີດ, ດີງາມປະເສີດເລີດເລີ. ກໍສະແດງວ່າຕ້ອງມີສິ່ງທີ່ຕົງກັນຂ້າມ, ນັ້ນຄືບຸນກະຈອກ. ບຸນກະຈອກ, ບຸນບໍ່ພໍຊິໄດ້ປະໂຫຍດປະເຍົາ, ກໍເອີ້ນວ່າບຸນຄືກັນຢູ່. ບຸນກະຈອກເປັນບຸນຊະນິດທີ່ມີຄວາມທຸກເປັນກຳໄລ, ເປັນບຸນນອກຄຳສອນພະພຸດທະເຈົ້າ, ເປັນບຸນຄຶດເອົາ, ເປັນບຸນຕາມເຂົາວ່າ, ເອີ້ນຊື່ວ່າບຸນຄືກັນ. ບຸນແຂ່ງເຮືອ, ເຫັນບໍ່? ເປັນບຸນບ່ອນໃດລະໝູ່ເຈົ້າວ່າ? ບຸນບັ້ງໄຟຈັ່ງຊີ້ ເອົາ ເປັນບຸນບ່ອນໃດ ເອົາ? ເຮົາກໍເອີ້ນວ່າບຸນຢູ່ເດ້ນີ້. ບຸນບັ້ງໄຟ ຕັ້ງແຕ່ໄປຕຽມຖ່ານນີ້ກໍເທົ່າໃດ, ເຄິກເວລາເທົ່າໃດ, ໝົດເງິນໝົດທອງເທົ່າໃດ, ຜົວເມຍຜິດກັນເທົ່າໃດ, ໝົດໄຮ່ໝົດນາໄປເທົ່າໃດ, ໄດ້ປາລູກປາຜົວປາເມຍເທົ່າໃດ, ນັ້ນບໍ່ບຸນ? ຕາຍເທົ່າໃດ, ພິການເທົ່າໃດ, ນັ້ນຄືບຸນບໍ່ນະ? ນີ້ບຸນຕາມເຂົາວ່າ. ບຸນແຂ່ງເຮືອຄືກັນ. ນັ້ນຄືບຸນກະຈອກ. ອາດຊິລົງທຶນເປັນລ້ານ, ຜູ້ວ່າລາຊະການຈັງຫວັດມາເປັນປະທານເປີດພຸ້ນໃດ໋. ເຮັດບັກຢ່າງໃຫຍ່ເດ້ນັ້ນ. ຄັນລະດັບຈັງຫວັດກໍແຮ່ງແຕ່ຄັກຫຼາຍກວ່າເກົ່າ. ດີບໍ່ດີກໍຂ້າກັນຕາຍໃນງານນັ້ນ. ອັນນັ້ນຄືບຸນກະຈອກ, ອາດຊິລົງທຶນເປັນຮ້ອຍລ້ານພັນລ້ານກໍໄດ້, ແຕ່ບໍ່ແມ່ນທີ່ເພິ່ງ, ບໍ່ໄດ້ເປັນສົມບັດຂອງຈິດຂອງໃຈຫຍັງເລີຍ. ບຸນຕາມເຂົາວ່າ, ບຸນຕາມປະເພນີ. ອີກຢ່າງໜຶ່ງ, ຄັນບຸນໃນບ້ານໃນຊຸມຊົນຈັ່ງຊີ້, ແຕ່ອາດຕະມາເປັນເດັກນ້ອຍ ຄືບວດມາໃໝ່ໆ ກໍຍັງໄດ້ມີ. ຊຸມື້ກໍຍັງເຫຼືອຢູ່ ແຕ່ກໍໜ້ອຍລົງໃນບາງຈຸດ. ເພາະເຮົາເວົ້າດູ ຊີ້ແຈງດູ ຢ່າງວ່າ ບໍ່ມີເຫຼົ້າ ບໍ່ມີຢາ ບໍ່ເປັນບຸນດອກ. ບໍ່ຂ້າໝູ ບໍ່ຂ້າງົວ ບໍ່ຂ້າຄວາຍສູ່ກັນກິນນີ້ ບໍ່ເປັນບຸນດອກ. ບໍ່ມີໝໍຮ້ອງໝໍລຳ ບໍ່ແມ່ນບຸນດອກ. ອັນບຸນຈັ່ງຊັ້ນເປັນບຸນຕາມເຂົາວ່າ, ເປັນບຸນກະຈອກນອກພຸດທະສາສະໜາ. ບຸນຊະນິດນັ້ນມີຄວາມທຸກເປັນກຳໄລ. ມີຄວາມທຸກເປັນກຳໄລ ມີຄວາມທຸກເດືອດຮ້ອນຕາມມາ ບໍ່ຈົບງ່າຍ ບໍ່ສິ້ນງ່າຍ. ແຖວຕຳບົນດອນແລດນີ້ ອາດຕະມາກໍເຊື່ອວ່າໂຍມເຄີຍເຫັນ ປີກາຍອາດຕະມາເທດທາງຝັ່ງນັ້ນ ອັນນັ້ນແຮ່ງແຕ່ໝົດຫຼາຍຢູ່ ມື້ກໍຕອງ ໝໍລຳຄູ່ ມື້ຫໍ່ເຂົ້າຕົ້ມ ມວຍ ແມ່ນບໍ່? ມື້ງັນຈັ່ງຊີ້ນີ້ ໝໍລຳ 300,000 ກໍວ່າເອົາບຸນບັກຄັກເດ້. ເອົາ ກໍໄດ້ໄປກໍແລ້ວແຕ່ ແຕ່ວ່າບຸນທີ່ພະພຸດທະເຈົ້າສອນມັນເປັນບຸນຊະນິດທີ່ມີຄວາມສຸກເປັນກຳໄລ ອາດຊິບໍ່ຕ້ອງລົງທຶນພໍສະຫຼຶງກໍໄດ້ບາດນີ້. ມັນມີຫຍັງແດ່? ບຸນທີ່ພະພຸດທະເຈົ້າສອນເປັນບຸນໃນເຂດພຸດທະສາສະໜາ ເປັນບຸນສະຫງົບເຢັນ ແລ້ວກໍມີຄວາມສຸກເປັນກຳໄລ. ທານັນຈະ ທານຄືການໃຫ້ ການແບ່ງ ການປັນ. ໂຍມແມ່ອອກສົມບູນ ຕ້ອນຮັບພີ່ແມ່ປ້າພໍ່ລຸງ ນ້າບ່າວນ້າສາວ ລູກເຕົ້າເຫຼົ່າຫຼານ ມາເພາະມາໂມ້ບຸນ ຕັ້ງແຕ່ນ້ຳເປົ່າໆ ນ້ຳດື່ມທຳມະດາ ແກ້ວໜຶ່ງຕ້ອນຮັບກັນ ໂຍມແມ່ອອກສົມບູນກໍສຳບາຍໃຈ. ເຫັນບໍ່? ໄຫວ້ກັນ ຕ້ອນຮັບກັນ ທັກທາຍປາໄສ ເວົ້າກັນດີໆ ສ່ຳນີ້ກໍເປັນບຸນ. ບຸນຄືຄວາມສຸກ ຟັງໃຫ້ດີເດ້. ບຸນຄືຄວາມສຸກ ຄວາມອີ່ມໃຈ ຄວາມເບີກບານໃຈ ແລ້ວບຸນນັ້ນໄມ່ມີໂທດ. ບໍ່ແມ່ນມ່ວນຊື່ໆເດ້ ຕ້ອງບໍ່ມີໂທດ ບໍ່ມີໄພນຳ ໃນໂລກນີ້ ໃນໂລກໜ້າ. ເກັບດອກໄມ້ນະ ມາແຕ່ຂ້າງຮົ້ວ ໃສ່ພານ ຍົກໃສ່ຫົວ ບູຊາພະລັດຕະນະໄຕ ຄວາມອີ່ມໃຈກໍເກີດ. ນັ້ນ ບໍ່ຕ້ອງເສຍຫຍັງຫຼາຍ. ຍິ່ງຄືຕອນເພນ ເຮົາໄດ້ຖວາຍເພນ ຍົກສຳລັບກັບເຂົ້າຖວາຍຄູບາອາຈານ ໄດ້ໄຫວ້ພະ ໄດ້ຮັບສິນ ຄັນເຂົ້າໃຈ ຕັ້ງໃຈດີໆ ເກີດຄວາມສຸກ ເກີດຄວາມອີ່ມໃຈ. ຕົງນີ້ຄັນຍາດພີ່ນ້ອງເພິ່ນຢູ່ໃນຖານະທີ່ຊິໄດ້ ເພິ່ນກໍໄດ້. ຄັນເຮົາເຮັດຖືກເຮັດແມ່ນນີ້ ເພິ່ນຕ້ອງໄດ້. ຄັນເຮັດບໍ່ຖືກບໍ່ແມ່ນ ໝົດ 100 ລ້ານ 1,000 ລ້ານ ກໍບໍ່ເປັນບຸນ ບໍ່ໄດ້ນຳ. ຈັ່ງວ່າທານັນຈະ ທານຄືການໃຫ້ ການແບ່ງການປັນ ຕັ້ງແຕ່ອາມິດສະທານ ວັດຖຸທານ ເຂົ້ານ້ຳຊ້ຳປາ ໂພຊະນະອາຫານ ປັດໄຈສີ່ທັງໝົດ ທີ່ເຮົາຖວາຍກັບໝູ່ສົງກໍແລ້ວແຕ່ ອັນນີ້ມັນເກີດຄວາມສຸກ. ຄັນຍິ່ງທຳມະທານ ໃຫ້ຄວາມຮູ້ ໃຫ້ຄວາມເຂົ້າໃຈທີ່ຖືກຕ້ອງ ໃຫ້ຄຳແນະນຳທີ່ເປັນປະໂຫຍດໃນການດຳລົງຊີວິດ ທີ່ເປັນສິນເປັນທຳ ເປັນໄປເພື່ອຄວາມຖືກຕ້ອງດີງາມ ອັນນັ້ນເປັນທຳມະທານ ອານິສົງກໍຍິ່ງໃຫຍ່ກວ່າເກົ່າບາດນີ້. ຄັນເລີຍໄປຮອດອະໄພຍະທານລະ ໃຫ້ອະໄພ. ຍາດໂຍມເຄີຍເປັນຢູ່ບໍ່? ເຮົາຄຽດໃຫ້ຄົນ ຄຽດໃຫ້ໝູ່ກໍຕາມ ໃຫ້ເອື້ອຍໃຫ້ອ້າຍກໍຕາມ ໃຫ້ພີ່ໃຫ້ນ້ອງກໍຕາມ ໃຫ້ລູກໃຫ້ຫຼານ ຫຼືໃຫ້ລູກໃພ້ລູກເຂີຍ ເຮົາຄຽດເຮົາຂົມກັກໄວ້ໃນໃຈນີ້ ມັນທຸກ ມັນອຸກ ມັນອັ່ງ. ແຕ່ຄັນເຮົາຮູ້ຈັກໃຫ້ອະໄພປັບ ອະໂຫສິປັບ ມັນກໍຄືກັບບົ່ງໜອງບົ່ງສ້ຽນ. ສ້ຽນເຄີຍຕຳມືຕຳຕີນຕຳແຂ້ງຕຳຂາ ແຕ່ເອົາສ່ຳມືນີ້ລະໄປ ສ້ຽນໄມ້ໄຜ່ນຳຂອບຕຽງຂອບຫຍັງ ມັນຕຽມຕຳມືເຂົ້າມານີ້ ມັນກໍບໍ່ພໍລົ້ມພໍຕາຍ ແຕ່ມັນນັ້ນດຽດ ດຽດ ດຽດຢູ່ເລື້ອຍ. ບັດເຮົາຕັດສິນໃຈບົ່ງອອກ ເຄ່ຍເອົາໜາມນັ້ນອອກ ເອົາສ້ຽນນັ້ນອອກປັບ ໂລ່ງ. ການໃຫ້ອະໄພກໍເປັນຈັ່ງຊັ້ນ. ຝີຈັ່ງຊີ້ ໂຍມເຄີຍເປັນຝີບໍ່? ແຕ່ອາດຕະມາເປັນເດັກນ້ອຍ ຝີຢູ່ກົ້ນ ຢູ່ກະໂພກ ໂຍມແມ່ອອກເພິ່ນກີ່ບັກຂຽບແຫ້ງກັບເປືອກບັກງິ້ວ ກີ່ຈົນມັນໄໝ້ດຳໆ ເອົາມາປະສົມກັບປູນຄ້ຽວໝາກ ເອົາມາແປະ ມັນດູດຈູດ ຈູດ ຈູດ ປວດ ແຕ່ມັນຄືຫຍັບອອກ ຫຍັບອອກ ປືດ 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 ບໍ່ດົນ ຫົວຝີຫຼຸດປົກອອກມາ ເຊົາເຈັບເຊົາປວດທັນທີ. ນັ້ນຄືທານເດ້ນີ້. ອາມິດສະທານກໍມີປະໂຫຍດບໍ່ໜ້ອຍ ອານິສົງບໍ່ໜ້ອຍ. ອານິສົງຊິເປັນຂັ້ນເປັນຕອນ ຄັນເລົ່າມັນຊິຍາວໂພດ. ເອົາງ່າຍໆ ສ່ຳພື້ນຖານນີ້ ສ່ຳຊິເອົາບຸນເນາະໂຍມເນາະ ຄືແມ່ອອກແມ່ຄົວນີ້ ເຮັດຢູ່ເຮັດກິນ ຄືມາຈັ່ງຊີ້ລະ ໂຈມພາເຂົ້າພານ້ຳສູ່ກັນກິນແລ້ວ ບັດກິນແລ້ວ ຊິເອົາຖ້ວຍເອົາຊາມໄປລ້າງ. ຄັນແມ່ຄົວເຂົ້າໃຈຈັກໜ້ອຍ ຊິເອົາບຸນນີ້ ເສດອາຫານນີ້ເຂ່ຍລົງຂະຫຍະແລ້ວ ມີແຕ່ຄາບໄຂມັນ ຄາບນ້ຳແກງອີ່ຫຍັງຕ່າງໆ ທີ່ມັນຕິດຢູ່ກັບຖ້ວຍກັບຈານ ແມ່ຄົວເອົານ້ຳເທໃສ່ ແລ້ວກໍມືລູບໆໆໆໃນແກ້ວ ໃນຖ້ວຍໃນຈານນັ້ນ ແລ້ວກໍຄິດໃນໃຈກ່ອນຊິເທນ້ຳລົງດິນ ໂອ້ຍ ນ້ຳ ເສດອາຫານ ລົດຊາດອາຫານທີ່ຕິດຢູ່ກັບນ້ຳນີ້ ເທລົງໄປໃນດິນ ໃຫ້ສັດອາໄສໃນດິນມັນໄດ້ກິນເດີ ພວກຂີ້ໄກ່ດັກໄກ່ເດືອນກໍໃຫ້ມັນໄດ້ກິນ ກິນແລ້ວກໍໃຫ້ມັນຢູ່ດີມີແຮງ ສຸກກາຍສຸກໃຈເດີ ແລ້ວເທລົງໄປປຶບ ສ່ຳນັ້ນ ພະພຸດທະເຈົ້າວ່າເປັນບຸນທີ່ນັບປະມານໄມ່ໄດ້. ແຄ່ນີ້ເດ້ໂຍມ ບໍ່ທັນໄດ້ເປັນຫຍັງຍ້ອນເດ້ນີ້ ເປັນບຸນຫຼາຍຈົນນັບປະມານບໍ່ໄດ້. ສ່ຳເຮົານັບບໍ່ໄດ້ແລ້ວວ່າຝົນຕົກນີ້ມັນຈັກເມັດ. ແມ່ນ້ຳມູນ ແມ່ນ້ຳໂຂງ ແມ່ນ້ຳເຈົ້າພະຍາ ຫຼືນ້ຳໃນທະເລນີ້ ເຮົານັບບໍ່ໄດ້ວ່າມັນຈັກຊ້ອນ ຈັກແກ້ວ ຈັກຂວດ ຈັກລິດ ຈັກແອ່ງ ຈັກໂອ່ງ ເຮົາບໍ່ສາມາດຈະນັບໄດ້. ພຽງແຄ່ເຮົາເທນ້ຳລ້າງຖ້ວຍລ້າງຈານລົງໃນດິນ ແຕ່ເຈດຕະນາໃຫ້ພວກເຊື້ອໂລກ ພວກຂີ້ໄກ່ເດືອນໃຫ້ມັນໄດ້ກິນ ສ່ຳນີ້ກໍບຸນມະຫາສານ. ພະພຸດທະເຈົ້າເພິ່ນກໍຍັງໄລ່ຂຶ້ນມາຈາກສັດເດຍລະສານ 100 ເທື່ອ 1000 ເທື່ອກໍບໍ່ສູ້ໃຫ້ຄົນຂີ້ເມົາ ຄົນບໍ່ມີສິນບໍ່ມີທຳ ຕີຫົວໝາດ່າແມ່ຄົນ. ຄັນໃຫ້ພວກນີ້ເທື່ອດຽວກໍໄດ້ຫຼາຍກວ່າໃຫ້ສັດເດຍລະສານ 100 ເທື່ອ 1000 ເທື່ອ. ໃຫ້ຄົນບໍ່ມີສິນບໍ່ມີທຳຈັ່ງຊັ້ນ 100 ເທື່ອ 1000 ເທື່ອກໍບໍ່ໄດ້ບຸນຫຼາຍເທົ່າໃຫ້ໂຍມຜູ້ມີສິນຫ້າເທື່ອດຽວ. ເພາະວ່າຄົນມີສິນມີທຳ ມັນຊິເຮັດໂລກນີ້ໃຫ້ສະຫງົບລົມເຢັນ ແລ້ວກໍເປັນປະໂຫຍດນຳກັນອີກ. ໃຫ້ຄົນຜູ້ມີສິນຫ້າ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າໃຫ້ຜູ້ມີສິນແປດ. ພໍ່ໃຫຍ່ແມ່ໃຫຍ່ເຮົາໄປຈຳສິນຢູ່ວັດ ໃນມື້ວັນພະວັນສິນ ຫຼືມີງານປະຕິບັດທຳ ໄປນຸ່ງຂາວຫົ່ມຂາວ ນັ້ນລະເປັນເນື້ອນາບຸນ. ຜູ້ສິນຫ້າບໍລິສຸດ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າໃຫ້ຜູ້ມີສິນແປດເທື່ອດຽວ. ໃຫ້ຜູ້ມີສິນແປດ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າກັບໃຫ້ເນນນ້ອຍຜູ້ດຽວເດ້ບັດນີ້. ເນນນ້ອຍສິນ 10 ເດ້. ໃຫ້ເນນນ້ອຍສິນ 10 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າກັບໃຫ້ພະພິກສຸສິນ 227 ເທື່ອດຽວ. ໃຫ້ພະພິກສຸນີ້ສິນ 227 100 ເທື່ອ 1000 ເທື່ອ ກໍບໍ່ເກີດບຸນຫຼາຍ ເທົ່າກັບໃຫ້ນັກບວດນອກສາສະໜາທີ່ເຂົາຝຶກຝົນອົບຮົມບົ່ມຈິດບົ່ມໃຈ ຈົນຂົ່ມລາຄະ ຄວາມຮູ້ສຶກລະຫວ່າງເພດຂາດສະບັ້ນລົງແລ້ວ. ໄລ່ຂຶ້ນມາອີກເປັນເກົ້າຊັ້ນ 10 ຊັ້ນພຸ້ນ ບໍ່ໄລ່ດອກ ຈົນຮອດພະພຸດທະເຈົ້າ ຈົນຮອດສົງທີ່ມີພະພຸດທະເຈົ້າເປັນປະທານ ອານິສົງກໍຫຼາຍຂຶ້ນ ຫຼາຍຂຶ້ນ. ໃຫ້ກັບຄະນະສົງທີ່ມີພະພຸດທະເຈົ້າເປັນປະທານ 100 ເທື່ອ 1000 ເທື່ອ ກໍບໍ່ໄດ້ບຸນຫຼາຍເທົ່າກັບສ້າງວິຫານ ກັນແດດ ກັນຝົນ ກັນລົມ. ສ້າງວິຫານ 100 ຫຼັງ 1000 ຫຼັງ ກໍບໍ່ໄດ້ບຸນຫຼາຍເທົ່າກັບໃຫ້ທຳມະ. ເຫັນບໍ່ບັດນີ້? ໂຕນີ້ບໍ່ເສຍຫຍັງແລ້ວເດ້ບັດນີ້. ບໍ່ສູ້ໃຫ້ທຳມະເປັນທານ ໃຫ້ຄວາມຮູ້ ໃຫ້ຄວາມເຂົ້າໃຈຢ່າງວ່າ ໃຫ້ທຳມະເປັນທານກໍໄດ້ບຸນໄດ້ກຸສົນມາຢູ່ ໄດ້ບຸນ ໄດ້ເກີດຄວາມລ່ຳລວຍ ໄດ້ເກີດຄວາມງາມຄວາມດີ ແຕ່ວ່າບາງເທື່ອມັນກໍຍັງແບກ ສາລານັ້ນກູກໍສ້າງ ກຸຕິນີ້ກໍສ້າງ ໂບດກໍສ້າງ ກະຖິນກໍເຮັດສູ່ປີ ຄັນບໍ່ມີກູນີ້ບໍ ວ່າທີດຽວເລີຍບັດນີ້ ເປັນຈັ່ງໃດບັດນີ້ ດີບໍ່? ຫຼວງພໍ່ຢ່າເວົ້າຍາກເດ້ ບໍ່ເຮັດກະຖິນໃຫ້ເດ້ ເປັນຈັ່ງໃດບັດນີ້? ບໍ່ມາກໍໄດ້ເດ້ວັດນີ້ ນັ້ນ ຂູ່ພະແລ້ວນັ້ນ ເພິ່ນວ່າເພິ່ນຄັກຊັ້ນເດ້. ຈັ່ງຕ້ອງມາທີ່ອະໄພຍະທານ ຮູ້ຈັກໃຫ້ທຳມະ ຮູ້ຈັກໃຫ້ອະໄພ ຄືທຳຈິດໃຫ້ວ່າງ ທຳຈິດໃຫ້ເປັນອິດສະຫຼະ ຜົນມັນກໍມີອານິສົງຕ່າງກັນຫຼາຍຂຶ້ນ ຫຼາຍຂຶ້ນ ສູງຂຶ້ນ ສູງຂຶ້ນ. ອັນນີ້ຄືທານເດ້ ອັນທີໜຶ່ງ ທານັນຈະ ສະມະຈະລິຍັນຈະ ບຸນຊະນິດທີ່ມີຄວາມສຸກເປັນກຳໄລ ສະໝ່ຳສະເໝີ ຄວບຄຸມອາກັບກິລິຍາ ຄຳປາກຄຳເວົ້າ ໃຫ້ເປັນໄປໂດຍສະຫງົບສະຫງ່ຽມ ອັນນັ້ນຄືສິນ. ສຳລວມວາຈາໃຈໃຫ້ຮຽບຮ້ອຍ ສີນນີ້ຈັ່ງມີອານິສົງຫຼາຍ ເພາະວ່າຂອງມາທານ ລັກມາກໍໄດ້ ໂກງມາກໍໄດ້ ປຸ້ນມາກໍໄດ້ ຂ້າມາກໍໄດ້ ໄດ້ບຸນຫຼາຍ ແຕ່ມັນອາດຊິບໍ່ບໍລິສຸດ ເຫັນບໍ່? ສີນບັດນີ້ເປັນອຸບາຍອອກຈາກການບຽດບຽນ ຕົນເອງກໍບໍ່ເດືອດຮ້ອນ ຄັນມີສີນເດ້ ຄົນອື່ນກໍບໍ່ເດືອດຮ້ອນ ເປັນຫຍັງ? ໂຍມກໍເຂົ້າໃຈຢູ່ ສີນ ຂໍ້ທີໜຶ່ງ ເຈດຕະນາເປັນເຄື່ອງງົດເວັ້ນຈາກການທຳສັດທີ່ມີຊີວິດໃຫ້ຕົກລ່ວງ. ບໍ່ເວົ້າເຖິງຂ້າເລີຍ ແມ້ແຕ່ບຽດບຽນເຂົາ ຫັກແຂ້ງຫັກຂາຫັກປີກເຂົາກໍບໍ່ເຮັດ ເຮັດໃຫ້ເຂົາພາກພໍ່ພາກແມ່ພາກລູກກໍບໍ່ເຮັດ ມັນເປັນທຸກ ມັນເດືອດຮ້ອນ. ຄັນເຮົາມີສີນຂໍ້ທີໜຶ່ງ ໂລກທັງໃບກໍສະຫງົບ ບໍ່ມີຜູ້ໃດຢ້ານໃຜຊິທຳອັນຕະລາຍ. ສອງ ຊັບ ທີ່ດິນທີ່ດອນ ເງິນທອງແກ້ວແຫວນ ຂອງຜູ້ໃດຜູ້ໃດກໍຮັກ ຂອງຜູ້ໃດກໍແພງ ເຂົາກໍຄືເຮົາ ເຮົາກໍຄືເຂົາ. ຊີວິດ ແລະ ຊັບສິນ ຄັນເວົ້າຂໍ້ທີໜຶ່ງນີ້ຈັກໜ່ອຍນີ້ ຮ່າງກາຍ ຢ່າວ່າແຕ່ມາເຂັ່ນມາຂ້າເຖາະ ທຸບຕີກໍບໍ່ເອົາ. ເອົາໄປເອົາມານີ້ ແມ່ອອກພໍ່ອອກເຄີຍເປັນບໍ່? ໝໍຊິສີດຢາປ້ອງກັນໂລກປ້ອງກັນໄພ ເຂົາຊິສີດວັກຊີນບໍ່ໃຫ້ເຮົາເຈັບເຮົາປ່ວຍ ບາງເທື່ອກໍເຈັບ ບໍ່ໃຫ້ເຂົາສີດ. ຕັ້ງແຕ່ໄປໂຮງຮຽນນີ້ ຄັນວ່າໝໍຊິສີດຢາມື້ອື່ນນີ້ ໂອ້ຍ ຂ້ອຍໄຂ້ໂລດແລ້ວ ຂ້ອຍບໍ່ໄປແລ້ວ ເຫັນບໍ່? ນັ້ນຄືຊີວິດ ເຂົາກໍຄືເຮົາຄືເຂົາ ຊັບສິນສົມບັດຄືກັນ. ຂໍ້ສາມ ລູກຫຼານຜົວເມຍ ພີ່ສາວພີ່ຊາຍ ນ້ອງສາວນ້ອງຊາຍ ຜູ້ໃດກໍຄືກັນ ຜູ້ໃດກໍຮັກ ຜູ້ໃດກໍຫວງ ຍາດພີ່ນ້ອງຂອງເຈົ້າຂອງ ສາມີພັນລະຍາ ລູກຫຼານເຈົ້າຂອງ. ຄັນເຮົາເຫັນອົກເຫັນໃຈກັນຈັ່ງຊີ້ ຄັນບໍ່ໄດ້ແຕ່ງການແຕ່ງງານ ບໍ່ແມ່ນວ່າເຮົາຟັງຕື້ນໆ ເຂົ້າໃຈກັນເຜີນໆວ່າ ສີນຂໍ້ທີສາມນີ້ ໄມ່ໃຫ້ລ່ວງເກີນສາມີພັນລະຍາຄົນອື່ນ. ຈິງໆ ບໍ່ແມ່ນແຕ່ຜົວເຂົາເມຍເຂົາເດ້ ລູກຫຼານ ພີ່ສາວພີ່ຊາຍ ນ້ອງສາວນ້ອງຊາຍ ຄັນບໍ່ທັນໄດ້ເຂົ້າພິທີແຕ່ງງານສົມລົດ ພໍ່ແມ່ເຂົາບໍ່ທັນອະນຸຍາດ ເຮົາໄປລ່ວງເກີນເຂົາ ກໍຜິດສີນຂໍ້ນີ້ໝົດ. ຂໍ້ສອງ ເຈດຕະນາເປັນເຄື່ອງງົດເວັ້ນຈາກການຖືເອົາສິ່ງຂອງທີ່ເຈົ້າຂອງເຂົາໄມ່ໄດ້ໃຫ້. ຊິຍັກຍອກ ຊິປຸ້ນເອົາ ລັກເອົາ ວ່າຫ້າມລັກ ຊິວ່າປຸ້ນເອົາຊະດອກ ເພິ່ນຊິວ່າ ກໍບໍ່ແມ່ນ. ສີ່ ເຈດຕະນາເປັນເຄື່ອງງົດເວັ້ນຈາກການພູດເທັດ. ເຮົາກໍບໍ່ຢາກໃຫ້ໃຜຕົວະເຮົາ ບໍ່ຢາກໃຫ້ຜູ້ໃດມາເວົ້າໃຫ້ເຮົາຜິດອົກຜິດໃຈ. ບໍລິວານ ຫຼືວ່າອົງປະກອບທີ່ຈະເຮັດໃຫ້ມັນຜິດ ໃຫ້ມັນເສົ້າໝອງນີ້ ນອກຈາກໂກຫົກແລ້ວ ກໍຍັງມີເວົ້າສໍ່ສຽດ ຍຸຍົງໃຫ້ແຕກຮ້າວສາມັກຄີ ຍຸໃຫ້ຜູ້ນັ້ນຜິດກັບຜູ້ນີ້ ເວົ້າເພ້ອເຈີ້ໄຮ້ສາລະ ຫາແກ່ນສານບໍ່ໄດ້ ເວົ້າຄຳຫຍາບ ຄຳຮ້າຍ ຄຳດ່າ ທີ່ຟັງແລ້ວເຮັດໃຫ້ທຸກໃຈເຈັບໃຈ ອັນນີ້ກໍຕ້ອງງົດເວັ້ນ ອັນນີ້ເປັນສີນ. ຫ້າ ເຈດຕະນາເປັນເຄື່ອງງົດເວັ້ນຈາກການດື່ມເສບເຄື່ອງດອງຂອງເມົາ. ເຮົາກໍຊິຄິດວ່າແຕ່ບໍ່ກິນເຫຼົ້າຢ່າງດຽວ ບໍ່ໃຫ້ກິນເຫຼົ້າ ຢາມ້າສູບໄດ້ບໍ່? ກັນຊາເຮໂຣອິນໄດ້ບໍ່? ຈິງໆ ເພິ່ນມີທັງສຸລາ ທັງເມໄລ ທັງຂອງເມົາຕ່າງໆ. ຄັນເຮົາໄປເສບໄປສູບ ທັງສູບ ທັງອົມ ທັງດົມ ທັງຄ້ຽວ ເຮັດໃຫ້ຂາດສະຕິສຳປະຊັນຍະ ບາງເທື່ອເປັນບ້າ. ຢ່າງມັນຄັ້ງຢາບ້າ ຈັບແມ່ເຈົ້າຂອງປາດຄໍ ພໍ່ເຈົ້າຂອງປາດຄໍ ມັນດີບ່ອນໃດບາດ? ຄັນເຮົາເຮັດໄດ້ຈັ່ງຊີ້ ມັນກໍເປັນເຄື່ອງຄຸ້ມຄອງ ບໍ່ບຽດບຽນຕົນເອງ ບໍ່ບຽດບຽນຜູ້ອື່ນ ຄວາມເດືອດຮ້ອນກໍບໍ່ຕ້ອງເກີດຂຶ້ນໃນໂລກໃນສັງຄົມ. ອັນນີ້ຄືບຸນຊະນິດທີ່ມີຄວາມສຸກເປັນກຳໄລ ທີ່ພຸດທະເຈົ້າເພິ່ນສອນຂໍ້ທີສອງ. ສາມ ເມດຕາຈິດຕັນຈະພາວະເຍ ສ້າງຄວາມຮັກ ຄວາມແພງ ຄວາມເມດຕາ ຄວາມຫວັງດີຕໍ່ກັນ ໃຫ້ມັນຫຼາຍຂຶ້ນ ໃຫ້ມັນຈະເລີນຂຶ້ນ. ຢ່າງເຮົາເຮັດສະມາທິ ເບິ່ງຍາດໂຍມຫຼາຍໆຄົນທ່າທາງນີ້ ເຮົາເປັນຄົນວັດຄົນວາ ຈຳສີນພາວະນາ ໄປປະຕິບັດທຳນຳຄູບາອາຈານບ່ອນຫັ້ນບ່ອນນີ້ ສັງເກດເບິ່ງບໍ່? ເວລາເຮົາເດີນຈົງກົມດ້ວຍຄວາມຕັ້ງໃຈ ຫຼອມສະຕິໃນອາລົມປັດຈຸບັນ, ເວລາມານັ່ງສະມາທິ ກໍມີສະຕິທີ່ລົມຫາຍໃຈເຂົ້າອອກ. ຄັນ 10 ນາທີຜ່ານໄປ, 20 ນາທີຜ່ານໄປ, ຄັນຮອດ 30 ນາທີແຮ່ງແຕ່ສຸດຍອດ. ຄັນເຮົາມີສະຕິໃນອາລົມປັດຈຸບັນ, ລົມຫາຍໃຈເຂົ້າກໍຮູ້, ລົມຫາຍໃຈອອກກໍຮູ້, ລົມສັ້ນກໍຮູ້, ລົມຍາວກໍຮູ້, ໃຈໂຍມຊິນິ່ງ. ໃຈນິ່ງ ໃຈສະບາຍ, ກາຍເບົາ ຈິດເບົາ, ຄວາມຮູ້ສຶກທີ່ເປັນສຸກມັນຈະເກີດຂຶ້ນ, ສະໝອງກໍປອດໂປ່ງ, ເບົາກາຍເບົາໃຈ, ຄວາມຄິດອັນດີອັນງາມເກີດຂຶ້ນມາ. ຄັນມັນຫຼາຍໄປກວ່ານັ້ນອີກ, ສົງສານຄົນ, ລຸໂຕນຄົນ. ບໍ່ເວົ້າແຕ່ວ່າຄົນທີ່ຮັກກັນແພງກັນເດ້, ແມ້ແຕ່ຄົນເປັນຄູ່ກຳຄູ່ເວນ ດ່າເຮົາ, ລັງແກເຮົາ, ບຽດບຽນຂົ່ມເຫງເຮົາ, ເຮົາກໍຊິມີຄວາມເມດຕາໃຫ້ເຂົາ, ລຸໂຕນເຂົາອີກຕ່າງຫາກ. ເຂົາບຽດບຽນຂົ່ມເຫງ ຂ້າຕີເຮົານີ້, ຊິເອົາໂທດເອົາເລື່ອງ, ຜູ້ອື່ນຊິເອົາໂທດ, ຍຸໃຫ້ເອົາໂທດ, ຈັບເຂົ້າຄຸກເຂົ້າຕະລາງ, ປັບໃໝໃສ່ໂທດ. ເຮົາຜູ້ຖືກຕີຖືກຂ້າ ຫົວລ້າງຄາງແຕກ ແຂນຫັກຂາຫັກບາງເທື່ອ, ໂອ້ຍ ບໍ່ວ່າຫຍັງດອກ, ລຸໂຕນມັນ, ໃຫ້ອະໄພມັນຊາ. ເຫັນບໍ່? ຄັນຄົນໃນໂລກມີຈິດສະພາບນີ້ລະ ໂຍມວ່າ ມີໃຈເປັນຈັ່ງຊີ້ລະ ທີ່ໂອບອ້ອມໄປດ້ວຍສິນດ້ວຍທຳ, ຈິດທີ່ຖືກຫໍ່ຫຸ້ມດ້ວຍສິນດ້ວຍທຳ, ດ້ວຍຄວາມເມດຕາຕໍ່ກັນ, ໂລກມັນຊິເປັນຈັ່ງໃດ ໂຍມວ່າ? ທີ່ມັນວຸ່ນວາຍຢູ່ຈັ່ງຊີ້ ຍ້ອນຄົນຂາດສິນຂາດທຳ, ບໍ່ໃສ່ໃຈຕໍ່ສິນຕໍ່ທຳ, ກໍເລີຍມີແຕ່ຄວາມເຫັນແກ່ເນື້ອແກ່ຕົວ, ເອົາປຽບແມ້ກະທັ່ງເມຍເຈົ້າຂອງ. ບໍ່ຕ້ອງເວົ້າຜູ້ອື່ນເດ້, ເອົາປຽບເມຍເຈົ້າຂອງ, ເອົາປຽບຜົວເຈົ້າຂອງ, ລູກເຕົ້າ, ເອົາປຽບພໍ່ແມ່, ແນ່ນອນເລີຍ. ລ້ຽງມາພາໃຫຍ່ຕັ້ງແຕ່ພຸ້ນ, ອຸ້ມພາຄາທ້ອງ, ຍາກປານໃດ? ແມ່ອອກຮູ້ດີ. ບໍ່ຕ້ອງຢາກຖາມດອກວ່າ ພໍ່ແມ່ຊິຮັກເຮົາສ່ຳໃດ, ຫ່ວງໃຍເຮົາສ່ຳໃດ. ໂຍມຖາມເຈົ້າຂອງ, ຮັກລູກແຕ່ມື້ໃດຍາຍ? ຫຶ? ຖາມຈັກໜ້ອຍນີ້, ໂຍມຮັກລູກແຕ່ມື້ໃດ? ເກີດໃສ? ເກີດຈາກທ້ອງ ຫຼື ເກີດໃນທ້ອງ? ບໍ່, ຍາຍວ່າເກີດອອກຈາກທ້ອງມາຮັກເລີຍ. ແຕ່ອາດຕະມາເຫັນວ່າຜູ້ບາງຄົນນີ້ ສ່ວນຫຼາຍຮັກຕັ້ງແຕ່ວ່າລູກມີໃນທ້ອງພຸ້ນ, ວ່າຕັ້ງທ້ອງແລ້ວຮັກເລີຍ. ລຸກກະລະວັງ, ຍ່າງກະລະວັງ, ກິນກະລະວັງ, ນອນກະລະວັງ. ຊິກິນອັນໃດລົງໄປ, ຄັນຖ້າແມ່ນເຈົ້າຂອງມັກປານໃດ, ເຄີຍກິນເຄີຍແຊບ, ແຕ່ຄັນວ່າມັນຊິເຮັດໃຫ້ລູກແສບລູກຮ້ອນ, ຢຸດ. ນັ້ນຄືຄວາມຮັກເດ້. ຮັກຕັ້ງແຕ່ວ່າລູກຢູ່ໃນທ້ອງ 9 ເດືອນ 10 ເດືອນ, ຄອດມາກໍເກືອບລົ້ມເກືອບຕາຍ. ເຊື່ອວ່າທຸກຄົນນີ້ ມື້ອອກລູກນີ້ ບໍ່ມີຜູ້ໃດມ່ວນປານໃດດອກ. ເທິງຮ້ອງເທິງໄຫ້ ຈົ່ມໃຫ້ຜົວຊ້ຳຜູ້ບາງຄົນ. ຄຽດໃຫ້ລູກບໍ່? ຊັງລູກບໍ່? ບໍ່. ຮັກຕັ້ງແຕ່ຄາທ້ອງ, ບໍ່ຮູ້ຊ້ຳວ່າລູກໃນທ້ອງນີ້ ມັນຊິເປັນຜູ້ຍິງ ຫຼື ເປັນຜູ້ຊາຍ, ຊິພິການບໍ່? ສົມບູນບໍ່? ຊິຂີ້ຮ້າຍ ຫຼື ຊິງາມ? ຊິເກີດມາທຳລາຍເຈົ້າຂອງບໍ່? ຊິເປັນຄົນດີ ຫຼື ເປັນຄົນຊົ່ວ? ບໍ່ກ່ຽວກັນ, ບໍ່ສົນໃຈເລີຍ, ຮັກຢ່າງດຽວ. ບັດລູກເກີດມາແລ້ວ ລ້ຽງມາລຳບາກປານໃດ, ໝົດເຂົ້າຈັກເລົ້າເທື່ອຊິໃຫຍ່ແຕ່ລະຄົນ, ໝົດເສື້ອຜ້າຈັກຜືນ, ໝົດເງິນຈັກແສນ, ແຕ່ງການແຕ່ງງານໃຫ້ແລ້ວ, ແລ້ວບໍ່? ເຮັດເຮືອນເຮັດຊານໃຫ້ອີກ, ແລ້ວບໍ່? ບໍ່ມີທາງ. ອອກລູກມາກໍມາໃຫ້ແມ່ລ້ຽງພໍ່ລ້ຽງຄືເກົ່າ. ພຸ້ນ ໄປຫາຊື້ຂະໜົມກິນຢູ່ກຸງເທບ, ເອົາຫຼານມາໃຫ້ຍາຍລ້ຽງ, ແທນທີ່ຊິໄດ້ລົງວັດລົງວາຈັງຫັນຈັງເພນ, ບໍ່, ຄາຫຼານ. ຍາຍບາງຄົນກໍພະໂລເດ້, ເອົາແຕ່ຫຼານມາອ້າງຍາກ. ແທນທີ່ຊິໄດ້ເຂົ້າວັດເຂົ້າວາ ຕຽມຕົວຕາຍ ເອົາບຸນໃຫ້ຫຼາຍໆ, ບໍ່, ເອົາຫຼານມາອ້າງ ຂີ້ຄ້ານໄປວັດ. ເງິນເດືອນ 500 ກໍຊື້ຂະໜົມຈົນກ້ຽງ. ບໍ່ໄດ້. ວ່າລ້ຽງຫຼານໃຫຍ່ແລ້ວກໍຊິໄຄດອກ ເພິ່ນວ່າ. ຫຼານໃຫຍ່ມັນລະອອກເຫຼນມາອີກ ຕາຍເຈົ້າ ເສັດອີກຄືເກົ່າ ໄປບໍ່ລອດ ເພິ່ນວ່າ. ເຮັດຈັ່ງໃດບາດນີ້? ຊິມາວັດຕອນມາຢູ່ຂ້າງກຳແພງ ບໍ່ເມືອເລີຍ ມາເທື່ອດຽວຢູ່ເລີຍເດີບາດນີ້. ບໍ່ແມ່ນແນວຊັ້ນບໍ? ເຫັນບໍ່? ຄັນເຮົາໄດ້ພິຈາລະນາອີ່ຫຼີອີ່ຫຼໍນີ້ ຈາກທານມາສູ່ສິນ ມາສູ່ພາວະນາ ຄວາມເມດຕາຫວັງດີຕໍ່ກັນມັນຊິເກີດ. ຈິງໆ ການສ້າງບຸນ ການເຮັດບຸນ ມັນມີລາຍລະອຽດຫຼາຍໂຍມ. ຕັ້ງແຕ່ການໃຫ້ທານຊື່ໆນີ້ ທານຢ່າງດຽວນີ້ ນ້ຳຂວດດຽວ ເຂົ້າປັ້ນດຽວ ຜັກເສັ້ນດຽວກໍຕາມ ບຸນຕ່າງກັນ ຢູ່ທີ່ເຈດຕະນາ. ຄັນໃຫ້ດ້ວຍຄວາມສັດທາ ເຊື່ອໃນຄຳສອນຂອງພະພຸດທະເຈົ້າ ບາບມີບຸນມີ ຊາດໜ້າຊາດກ່ອນມີ ເຊື່ອໝັ້ນໃຈຈັ່ງຊັ້ນນະ ເວລາຜົນບຸນມັນອອກໝາກອອກຜົນ ເຮົາຊິເປັນຄົນລວຍ ລວຍພ້ອມ ງາມພ້ອມ. ປັດຈຸບັນກໍຈິດໃຈລ່ຳລວຍບຸນ ກິລິຍາມາລະຍາດກໍງົດງາມ ງາມພາຍນອກ ງາມພາຍໃນ ງາມພາຍໃນສົ່ງໄປສູ່ພາຍນອກ ເກີດຊາດໃໝ່ພົບໃໝ່ ງາມພ້ອມ ລວຍພ້ອມ. ນີ້ຄັນໃຫ້ທານໂດຍສັດທາ. ສັດທາແປວ່າເຊື່ອ ເຊື່ອໃຈ ໝັ້ນໃຈ ໄວ້ໃຈ ວາງໃຈ. ສອງ ໃຫ້ທານດ້ວຍຄວາມເຄົາລົບ ເຄົາລົບໃນວັດຖຸທານ ເຄົາລົບໃນຜູ້ຮັບທານ. ທີ່ອາດຕະມາເວົ້າຄ້າງໄປຕອນຕົ້ນ ມັນແລ້ວແຕ່ຖານະ. ທີ່ຊານຸໂສນີພາມຖາມພະພຸດທະເຈົ້າ ມັນແລ້ວແຕ່ຖານະ. ມັນມີຫຼາຍລະບົບອີກ ຫຼາຍຫຼ່ຽມອີກ. ຜູ້ຮັບທານນະ ມີສິນມີທຳບໍ່? ຢ່າງຄືເຮົາທອດກະຖິນນີ້ ຄູບາອາຈານເພິ່ນມີສິນມີທຳ ໄດ້ຝຶກຝົນ ໄດ້ອົບຮົມ. ມື້ອື່ນເວລາພໍ່ໃຫຍ່ພາໄປກ່າວກະຖິນ ຫຼືຍາຍຜູ້ເປັນເຈົ້າພາບອຸ້ມຜ້າກະຖິນຖວາຍນີ້ ມື້ນັ້ນອາດຕະມາໄປເຫັນຢູ່ວັດໜຶ່ງ ເພິ່ນນິມົນໄປຮັບນຳ ເພິ່ນຂຽນຄຳຖວາຍໃຫ້ເຈົ້າພາບນີ້ອຸ້ມຜ້າໄຕ ອຸ້ມຜ້າໄຕຈີວອນ ຕັ້ງນະໂມ ແລ້ວກໍພາໝູ່ວ່າ ອິມັງພັນເຕ ກະຖິນະຈີວະລະທຸດສັງ. ອາດຕະມາກໍຫຼຽວເບິ່ງໜ້າເຈົ້າພາບ ກໍຄິດເບິ່ງໃຈເຈົ້າພາບ ຄິດເບິ່ງໃຈຍາດໂຍມອີກຫຼາຍໆຄົນ. ໂຍມວ່າມັນເປັນຕາອອນຊອນບໍ່? ໃນຊີວິດໜຶ່ງເຮົາໄດ້ອຸ້ມຜ້າໄຕຈີວອນ ກ່າວຖວາຍສັງຄະທານ ຖວາຍຜ້າກະຖິນ ວ່າເປັນບຸນໃຫຍ່ ເປັນບຸນສຸດຍອດນີ້ ມັນຊິເປັນຄວາມພູມໃຈ ຊິເປັນບຸນປານໃດໂຍມວ່າ? ຄິດເບິ່ງເດີຍາຍ ຊີວິດໜຶ່ງນີ້ເຮົາໃຫ້ໄດ້ເຮັດ ຄັນບໍ່ໄດ້ເຮັດກອງໃຫຍ່ເປັນເລື່ອງເປັນລາວຄືເພິ່ນ ກໍໄປຮ່ວມເພິ່ນ ເຮັດໃດ. ອັນນີ້ຄືສິ່ງທີ່ໄດ້ເດ້ ບຸນນີ້ ຕິດຕາມໄປໃນໂລກນີ້ໂລກໜ້າ ໜ້າມີໃຜໄດ້. ເຮົາມາອາໄສໂລກຊົ່ວຄາວ ບໍ່ແມ່ນຂອງເຈົ້າຂອງ. ດິນນີ້ຊິວ່າຂອງເຮົາຊັ້ນບໍ? ນານີ້ຊິວ່າຊື່ເຈົ້າຂອງໃນໂສະໂນດ ຊິພູມໃຈຊັ້ນບໍ? ມັນຊິພູມໃຈຈັກມື້? ຈັກໜ່ອຍເຂົາກໍປ່ຽນເປັນຊື່ຜູ້ອື່ນລະ. ເຮີ້ຍ ຢູ່ໃນທະບຽນບ້ານ ແມ່ນເຈົ້າຊິ ສະຖານະເຈົ້າບ້ານນີ້ ຊື່ຂຶ້ນກ່ອນໝູ່ນັ້ນ ສະຖານະເຈົ້າບ້ານນະ ເຈົ້າລອງຕາຍເບິ່ງຕິ. ພໍ 24 ຊົ່ວໂມງຫຍັງເຂົາມາທັບຕາແດງໃສ່ປັບໂລດ ຕາຍ ວ່າຊັ້ນວ່າ. ໂອ້ ເຈົ້າບ້ານເຈົ້າບໍ່ຕ້ອງໄປໃສເດ້ ເຈົ້າຢູ່ຫັ້ນເດ້ ຄັນແມ່ນເຈົ້າບ້ານອີ່ຫຼີນັ້ນ ຕ້ອງເປັນເຈົ້າຂອງຢູ່ຕະຫຼອດ. ມັນບໍ່ແມ່ນ ນາກໍບໍ່ໄດ້ ສວນກໍບໍ່ໄດ້ ລົດກໍບໍ່ໄດ້ ບໍ່ໄດ້ຫຍັງຈັກຢ່າງ. ແນວໃດຄືບຸນ? ບຸນນີ້ແນວໃດ? ເພິ່ນຈັ່ງວ່າຕ້ອງທຳຄວາມເຂົ້າໃຈອີ່ຫຍັງໃຫ້ມັນຫຼາຍໆ. ທານຄັນເຮົາໃຫ້ດ້ວຍຄວາມສັດທາ ໃຫ້ດ້ວຍຄວາມເຄົາລົບ ເຄົາລົບໃນຜູ້ຮັບທານ ຄູບາອາຈານເປັນຜູ້ມີສິນມີທຳ ຜູ້ຮັບທານເປັນໝູ່ສົງ ເຮົາຖວາຍເຂົ້າສົງ. ເຈົ້າຂອງເອງກໍເປັນຜູ້ບໍລິສຸດ ບໍລິສຸດຍ້ອນຫຍັງ? ສະອາດຍ້ອນຫຍັງ? ຍ້ອນສິນ. ກ່ອນຊິທຳບຸນໃຫ້ທານ ຖວາຍຫຍັງຕ່າງໆ ເພິ່ນຈັ່ງໃຫ້ເຮົາສະມາທານສິນ ນັ້ນຄືຊຳລະຄວາມເສົ້າໝອງໃນໃຈ. ຄັນເຮົາໄປຂ້າສັດມາ ມັນກໍເສົ້າ, ໄປລັກເຂົາມາກໍເສົ້າ, ໄປນອກອົກນອກໃຈສາມີ ໄປລ່ວງເກີນຜູ້ອື່ນມາ ມັນກໍເສົ້າໝອງ. ເອົານ້ຳມາອາບໝົດ, ນ້ຳທະເລມັນກໍບໍ່ສະອາດ, ໃຈບໍ່ສະອາດດອກ. ໄປຕົວະເຂົາມາ, ໄປດື່ມເສບເຄື່ອງດອງຂອງເມົາມາ, ຊິໃຊ້ຜົງຊັກຟອກອັນໃດ ສະບູອັນໃດລ້າງອອກ, ມັນກໍບໍ່ສະອາດ. ແຕ່ຄັນສະມາທານສິນປັບ ປານາຕິປາຕາ ທິນນາ ກາເມ ມຸສາ ສຸຣາ ປັບ ພະສົງເພິ່ນສະຫຼຸບສິນໃຫ້ປັບ ສຳບາຍໃຈ, ລ້າງຄວາມໝົ່ນໝອງ ຄວາມເສົ້າໝອງໃນໃຈນັ້ນອອກມາ. ນັ້ນເປັນຜູ້ບໍລິສຸດ. ນີ້ເດ້ ມັນຊິເກີດຜະລາອານິສົງຫຼາຍໆ ມັນແລ້ວແຕ່ຖານະຊິເກີດບຸນຈັ່ງໃດນີ້. ໜຶ່ງ ຜູ້ໃຫ້ບໍລິສຸດ, ສອງ ວັດຖຸທີ່ມາທຳບຸນກໍບໍລິສຸດ, ສາມ ຜູ້ຮັບກໍບໍລິສຸດ. ຜ້າກະຖິນມາທອດກະຖິນນີ້ ມັນຊິບໍລິສຸດບໍ່? ເປັນກະຖິນເນົ່າ ກະຖິນບູດ ກະຖິນເສົ້າໝອງບໍ່? ຜ້ານັ້ນບໍ່ໄດ້ລັກໃຜມາ, ບໍ່ໄດ້ຢືມໃຜມາ, ເປັນຂອງທີ່ເກີດດ້ວຍຢາດເຫື່ອແຮງງານ ດ້ວຍຄວາມບໍລິສຸດ. ຜ້າເກົ່າກໍໄດ້ຍາຍ, ຜ້າເກົ່າກໍໄດ້, ກາງເກົ່າກາງໃໝ່ກໍໄດ້, ຜ້າໃໝ່ກໍໄດ້, ຜ້າບັງສຸກຸນກໍໄດ້, ໄປເກັບມາແຕ່ກອງຂະຫຍະພຸ້ນກໍເປັນກະຖິນໄດ້. ໄປເກັບມາຈາກກອງຂະຫຍະ ສີກໄດ້ເທື່ອຄະທ່ອນລະສ່ຳຝ່າມື ສ່ຳສອກ ສ່ຳແຂນ ມາຫຍິບຕໍ່ກັນ ເຮັດຜ້າສະບົງໄດ້ຜືນໜຶ່ງ ເກົ່າໆກໍໄດ້, ແຕ່ວ່າເປັນກຳມະສິດໂດຍຊອບທຳ ດ້ວຍຄວາມຖືກທຳ. ນັ້ນຄືວັດຖຸທານທີ່ບໍລິສຸດ, ບຸນກຸສົນມະຫາສານ, ແລ້ວກໍປະກອບກັບເຈດຕະນາອີກ. ກ່ອນໃຫ້ນີ້ມີສັດທາບໍ່? ຕັ້ງໃຈໄວ້ດີບໍ່? ຄັນມີຄວາມສັດທາ ມີຄວາມເຫຼື້ອມໃສ, ຂອງນັ້ນແມ່ນມັນຊິໜ້ອຍ ຊິລາຄາຫຼາຍປານໃດ ຜັກເຄິ່ງເສັ້ນ. ແຕ່ກ່ອນໃຫ້ມີຄວາມສັດທາ ມີຄວາມຕັ້ງໃຈ, ສັກກັດຈັງ ທານັງ ເທຕິ ໃຫ້ທານດ້ວຍຄວາມເຄົາລົບ ດ້ວຍຄວາມສັດທາເນຍ, ຂອງນັ້ນແມ່ນຊິມີຄ່າ ມີລາຄາໜ້ອຍ, ເຮົາຕັ້ງອົກຕັ້ງໃຈຖວາຍ, ພະພຸດທະເຈົ້າວ່າບຸນບໍ່ໜ້ອຍ. ຂອງໄດ້ມາດ້ວຍຄວາມຊອບທຳ, ໄດ້ມາແລ້ວໂດຍທຳ, ເປັນຂອງບໍລິສຸດ. ກ່ອນໃຫ້ກໍມີສັດທາ ມີຄວາມເຫຼື້ອມໃສ, ໃນຂະນະທີ່ຫຍິບຍື່ນໃຫ້, ສົ່ງໃຫ້, ຍົກປະເຄນ, ກໍພູມໃຈດີໃຈ. ໃຫ້ໄປແລ້ວ, ຫຼັງໃຫ້ກໍມີຄວາມປີຕິຍິນດີ, ຄິດພໍ້ຍາມໃດກໍສຸກໃຈ, ອີ່ມໃຈ, ພູມໃຈ ຈົນນ້ຳຕາຫຼັ່ງນ້ຳຕາໄຫຼ. ບຸນຈະເກີດ. ອັນນີ້ຄືຖານະທີ່ເຮັດໃຫ້ບຸນມັນມີພະລັງ. ສາມ ໃຫ້ທານຕາມການກະຖິນນີ້ກໍປະຍຸກເຂົ້າມາໃນຫັ້ນ, ເພາະວ່າວັດໜຶ່ງຮັບໄດ້ເທື່ອດຽວໃນຮອບປີ ເດືອນດຽວເທົ່ານັ້ນ. ຄັນມື້ເລີຍມື້ລອຍກະທົງໄປແລ້ວ ຊິມີເງິນແບັງພັນນີ້ເຕັມປະລຳນີ້ ກໍທອດກະຖິນບໍ່ໄດ້, ໝົດໂອກາດ. ເຫັນບໍ່? ມັນຖືກການຖືກເວລາ. ຄັນຜູ້ໃດໃຫ້ທານຕາມການຕາມເວລາ, ເພິ່ນບອກວ່າ ເມື່ອບຸນມັນອອກໝາກອອກຜົນເຕັມທີ່ແລ້ວ, ຕົກທຸກໄດ້ຍາກ ລຳບາກລຳບົນບ່ອນໃດ ຢູ່ໃສກໍຕາມ, ຊິມີຄົນຊ່ອຍເຫຼືອ, ແມ່ນເວົ້າກັນບໍ່ຮູ້ເລື່ອງ ກໍຊິມີຄົນຊ່ອຍ. ຄັນບໍ່ມີຜູ້ຊ່ອຍ, ຢູ່ບໍ່ຢູ່ກໍຖືກເລກ, ບໍ່ຢາກຖືກກໍຖືກ. ເຮົາຊິໄດ້ຍິນຢູ່ເລື້ອຍ, ພວກຖືກລອດເຕີຣີ, ຖືກແຈັກພອດ, ບາງເທື່ອກໍແມ່ຄ້າຂາຍຜັກ, ບາງເທື່ອກໍສາມລໍ້, ບາງເທື່ອກໍຄົນກວາດຖະໜົນ. ພວກເຫຼົ່ານີ້ບໍ່ໄດ້ຊື້ປະຈຳດອກ. ກວາດຖະໜົນໄປ, ເຂັນຜັກໄປ, ລຸໂຕນ. ເຫັນຄົນຕາບອດ, ເຫັນຄົນພິການທີ່ມາຂາຍລອດເຕີຣີ, ເຮົາມີໃຈລຸໂຕນນີ້, ຄົນທຸກນີ້ຈະລຸໂຕນກັນ. ລາງເທື່ອກໍບໍ່ຢາກໄດ້, ບໍ່ຢາກຊື້, ແຕ່ວ່າເພາະຢາກອຸດໜູນເຂົາ, ຫຍິບໃຫ້ແດ່, ບໍ່ເບິ່ງຮອດຕົວເລກ. ຊື້ມາແລ້ວກໍໃສ່ກະເປົາໄວ້ ບໍ່ຫົວຊາ. ເລກອອກໄປແລ້ວສອງມື້ສາມມື້ ຈັ່ງມາຄິດພໍ້, ຕວດເບິ່ງກ່ອນນາ, ນັ່ງວ່າງໆຕວດເບິ່ງ, ຖືກຊ້ຳ. ນີ້ເປັນຜົນບຸນຈາກການໃຫ້ທານຕາມການຕາມສະໄໝ ຄືກະຖິນຈັ່ງຊີ້ອັນໜຶ່ງ. ຄົນຕົກລົດຕົກເຮືອ ບໍ່ມີຄ່າລົດຈັ່ງຊີ້, ລູກກຳພ້າ, ຄົນດ້ອຍໂອກາດຈັ່ງຊີ້, ຄົນຖືກໄຟໄໝ້ບ້ານ, ນ້ຳຖ້ວມນາ, ໜາວບໍ່ມີເສື້ອຜ້າຫົ່ມ, ເຮົາຊ່ອຍເຫຼືອໃນຄາວທີ່ຄົນອື່ນເດືອດຮ້ອນ, ນີ້ມັນເປັນກາລະທານ. ຜົນບຸນເກີດເຮົາຊິໄດ້ ມີຄົນຊ່ອຍເຫຼືອທັນການທັນເວລາ. ການໃຫ້ທານໂດຍຈິດ ໂດຍຄວາມເຄົາລົບທີ່ວ່າມາຫວ່າງຫັ້ນ, ຂໍ້ທີສອງ ຂ້າມມານິດໜຶ່ງ. ເຄົາລົບໃນຜູ້ຮັບທານ, ເຄົາລົບໃນວັດຖຸທານ, ຜົນບຸນເກີດຊິໄດ້ລູກດີ ຜົວດີ ເມຍດີ, ຂ້າທາດບໍລິວານຊິເປັນຄົນຊື່ສັດ ໄວ້ໃຈໄດ້ ວາງໃຈໄດ້, ມີອານິສົງໝົດເດ້. ສີ່ ກະຖິນນີ້ກໍເຂົ້າມາໃນນີ້ອີກ, ທານດ້ວຍຈິດຫວັງອະນຸເຄາະ. ຕາມທຳມະດາງານກະຖິນມັນຊິເປັນເລື່ອງຂອງພະ, ເລື່ອງກະຖິນເປັນເລື່ອງຂອງພະ ບໍ່ກ່ຽວກັບໂຍມ. ອອກພັນສາມາມື້ວັນແຮມ 1 ຄ່ຳເດືອນ 11 ຈົນຮອດວັນເພັນເດືອນ 12 ໄລຍະເວລາ 1 ເດືອນນີ້ ພາສາທຳເພິ່ນຊິເອີ້ນວ່າຈີວອລະການ, ເວລາແຫ່ງການສະແຫວງຫາຜ້າ. ອອກພັນສາປັບ ເພິ່ນກໍຊິແຍກຍ້າຍກັນໄປ ເພາະວ່າຜ້າສະໄໝເກົ່າມັນບໍ່ໄດ້ດີຄືຊຸມື້ ຜ້າມັນເປື່ອຍເປັນຝ້າຍອີໂປ້ ແມ່ນບໍ່ພໍ່ໃຫຍ່? ອາດຕະມາກໍໄດ້ໃຊ້ຢູ່ ຍ້ອນຫຼັງໄປ 40 ກວ່າປີຫັ້ນ ຝ້າຍຕຳເອົາເອງ ມັນບໍ່ໄດ້ໜຽວ ບໍ່ໄດ້ໝັ້ນປານນີ້. ມາຍິ່ງສະໄໝກ່ອນ 2600 ກວ່າປີ ໂຍມວ່າມັນຊິປານໃດບາດ? ໄປເກັບມາຈາກກອງຂະຫຍະ ຜ້າຫໍ່ສົບຈັ່ງຊີ້ ຜ້າເປື້ອນປະຈຳເດືອນແມ່ອອກ ກໍໄປຖິ້ມຈັ່ງຊີ້ ພະໄປສີກເອົາມາ ມາຕົ້ມນ້ຳເລືອດນ້ຳເຫຼືອງອອກ ຊັກນ້ຳອອກ ມາເຢັບເປັນຜືນ. ແຕ່ບັດມື້ນີ້ ຍາຍຜູ້ເປັນເຈົ້າພາບພ້ອມລູກພ້ອມຫຼານ ຂຽນໜັງສື ວ່າຊັ້ນ ກໍຖືພານດອກໄມ້ໄປກາບຫຼວງພໍ່ເຈົ້າອາວາດ ຫຼວງປູ່ຫຼວງຕາ ຄູບາອາຈານບໍ່ຕ້ອງລຳບາກເດີ ບໍ່ຕ້ອງກັງວົນເດີ ເລື່ອງກະຖິນປີນີ້ ຂ້ານ້ອຍຊິພາລູກພາຫຼານ ພາພີ່ພານ້ອງເຮັດຖວາຍດອກເດີ ໃຫ້ຄູບາອາຈານສຳບາຍໃຈ ໄດ້ສຶກສາທຳມະ ປະຕິບັດທຳມະ ມາບອກມາສອນພວກຜູ້ຂ້າ. ນີ້ຄືການໃຫ້ທານດ້ວຍຈິດຫວັງອະນຸເຄາະ. ໃນເມື່ອໃຫ້ທານດ້ວຍຈິດຫວັງອະນຸເຄາະຈັ່ງຊີ້ ຜົນບຸນມັນເກີດ. ໃນເມື່ອຜົນບຸນເກີດຂຶ້ນມາປັບ ເພິ່ນບອກວ່າເຮົາຊິໄດ້ໃຊ້ໄດ້ສອຍແຕ່ສິ່ງດີສິ່ງງາມ, ຂອງເຫຼືອເລືອກເຂົາກໍເປັນຂອງດີ. ເຂົາເລືອກໄປໝົດແລ້ວ ເຫຼືອໄວ້ອັນດຽວ, ເຮົາເອົາມາໃຊ້ກໍຊິເປັນຂອງດີ ມີຄຸນນະພາບ ມີຄວາມຄົງທົນ. ອັນນີ້ບຸນເດ້ເປັນຜູ້ເອົາໃຫ້. ບໍ່ມີພະເຈົ້າທາງໃດດົນບັນດານ, ບໍ່ມີພະພົມທາງໃດລິຂິດ, ແຕ່ວ່າຜົນບຸນຜົນກຳຂອງແຕ່ລະຄົນທີ່ຕົນເອງສ້າງຕົນເອງເຮັດ ມັນຊິສົ່ງຜົນເອງ. ນີ້ໃຫ້ທານໂດຍຈິດຫວັງອະນຸເຄາະ, ກະຖິນກໍໃນຫັ້ນ ຈັ່ງວ່າມັນເປັນບຸນຫຼາຍ. ຫ້າ ໃຫ້ທານໂດຍການບໍ່ບຽດບຽນ, ບໍ່ບຽດບຽນຕົນເອງ, ບໍ່ບຽດບຽນຜູ້ອື່ນ. ກໍຄືໃນງານນີ້ບໍ່ເຫັນເຫຼົ້າ, ເຮົາບໍ່ບຽດບຽນເຂົາໂດຍເອົາເຫຼົ້າມາເກືອເຂົາ, ມັນດີຊັ້ນບໍ? ຄັນດ້ວຍຄວາມເຂົ້າໃຈ ດ້ວຍຄວາມມັກ ກໍຊິວ່າມັນດີ, ແຕ່ເວົ້າດ້ວຍຄວາມເປັນຈິງ ໂຍມກໍຄິດເບິ່ງບັດ. ຄັນວ່າມັນດີ ລ້ຽງເຫຼົ້າມັນດີນີ້ ລູກເຮົານ້ອຍໆ ເອົາເຫຼົ້າກອກມັນເບິ່ງ. ສົມມຸດວ່າໄປຫຼິ້ນໃນບ້ານຜູ້ເຖົ້າ ຈັບເອົາເຫຼົ້າກອກຫຼານເຮົານີ້ ຍາຍຊິວ່າຈັ່ງໃດ? ຍາມຜົວເມົາເຫຼົ້ານີ້ສຳບາຍໃຈບໍ່? ໄປນັ່ງກິນຢູ່ນັ້ນກໍເຄິກ ເວລາເຮັດນາແລ້ວ, ອັນນັ້ນບໍ່ທັນເມົາເດ້ ແຕ່ນັ່ງກິນຢູ່ນັ້ນກໍພໍແຮງແລ້ວ. ເທື່ອເມົາລົ້ມປ່ອງງ່ອງ ນອນຄາບຫຍ້າໝາເລຍປາກຢູ່ຫັ້ນບັດ, ລູກກໍຢາກອາຍຄົນ ເມຍກໍຢາກອາຍຄົນ, ເຄິກວຽກໄປອີກເປັນມື້. ດີບໍ່ດີທະເລາະວິວາດ ຕີກັນຫົວລ້າງຂ້າງແຕກ ຂຶ້ນໂລງຂຶ້ນສານອີກ. ຫວຍ ແຂນຫັກຂາຂາດ ພິກົນພິການ ລູກກຳພ້າເຕັມບ້ານເຕັມເມືອງນີ້ ຍ້ອນເຫຼົ້າ ຍັງຊິວ່າດີຢູ່. ອຳເພີລັດຕະນະນີ້ບໍ່ປານໃດດອກເນາະ ໄກສຸລິນຈັກໜ່ອຍ. ຄົນສຸລິນໄມ່ກິນສຸລາ ຍັງວ່າໝາສຸລິນເສີຍຢູ່ເວີຍ. ແຕ່ວ່າຊຸມື້ມັນປ່ຽນແລ້ວເນາະ ໄປຢູ່ສີສະເກດແທນແລ້ວບັດນີ້. ອັນນັ້ນກໍບໍ່ຍອມແພ້ຄືກັນເດ້ ທາງນັ້ນກໍໄດ້. ແຕ່ວ່າເຮົານີ້ມັນພັດທະນາມາແລ້ວໂຍມ ເຫັນບໍ່? ມັນບໍ່ດີ ເຮົາກໍຈັ່ງທຳບຸນໂດຍການບໍ່ບຽດບຽນ. ຄັນເຮົາທຳບຸນດ້ວຍການໄມ່ບຽດບຽນນີ້ ພະພຸດທະເຈົ້າເພິ່ນບອກວ່າ ເມື່ອອານິສົງເກີດ ຜົນບຸນມັນສົ່ງເຕັມທີ່. ເຮົາມີດິນມີດອນ ມີໄຮ່ມີນາ ເຮືອນຊານບ້ານຊ່ອງ ຊັບສິນສົມບັດ ໂຈນລັກບໍ່ໄດ້ ໄຟບໍ່ໄໝ້ຂອງເຮົາ ລົມບໍ່ພັດຂອງເຮົາໃຫ້ເສຍຫາຍ. ເຫັນບໍ່? ເພິ່ນຈັ່ງວ່າເຮັດບຸນກະຖິນມັນໄດ້ບຸນຫຼາຍ ມັນກະແມ່ນຄັນເຮັດເປັນ, ບໍ່ເປັນກະຈອດຄືກັນ. ລົງທຶນເປັນແສນເປັນລ້ານ ກະລອງເບິ່ງຕິລະ ຄັນເຮັດແບບວ່ານະ. ນີ້ ຂ້າໝູຂ້າງົວ ຊັ້ນຂາສັ່ງລ່າງໄວ້ນີ້ ຜູ້ໃດມາກະປາດກ້ອຍສົກເຫຼັກຢູ່ກັບນີ້ໂລດ. ເອົາ ລອງເບິ່ງ ເຫຼົ້າກະເອົາລົດມາຈອດໄວ້ນີ້ ຢາກກິນເທົ່າໃດກະກິນນີ້ ມັນຈະບໍ່ຕີກັນຫົວລ້າງຂ້າງແຕກຢູ່ນີ້. ເຈົ້າພາບຊິໄປຢູ່ໃສລະເຈົ້າວ່າ? ກິນບໍ່ອີ່ມ ດ່າເຈົ້າພາບອີກ ເມົາມາຮາກໃສ່ເຈົ້າພາບເຊັດອີກ ລອງເບິ່ງ ເປັນບຸນປານໃດບັດນີ້? ບໍ່ມີ. ແຕ່ວ່າຄັນແນວນີ້ ແມ່ປ້າພໍ່ລຸງແມ່ໃຫຍ່ ຈັກມາແຕ່ໃສແຕ່ໃສແດ່ ມານັ່ງຟັງເທດຟັງທຳນຳກັນດ້ວຍຄວາມສະຫງົບງາມ ອັນນີ້ມັນເກີດບຸນ. ບັດນີ້ຈະເວົ້າເລື່ອງກະຖິນຈັກນິດໜຶ່ງ ແຕ່ວ່າມັນຈະໄດ້ບຸນຫຼາຍແນວໃດ? ເຮົາເບິ່ງເອົາແຕ່ສ່ຳສາຍຕາເຮົາເຫັນ. ຄັນເປັນບຸນຢ່າງອື່ນ ບຸນແຈກເຂົ້າ ບຸນອັດຖາຊື່ໆ ໂຍມກໍບໍ່ເຮັດຄັກປານນີ້. ອັນນີ້ຕຽມການໂດນເປັນແຮມເດືອນແຮມປີ ຕັ້ງຕໍ່ ເພາະວ່າເຮົາເຊື່ອວ່າມັນເປັນບຸນ. ບອກລູກບອກຫຼານວ່າ ລູກເອີຍ ຫຼານເອີຍ ທັງລູກໃພ້ລູກເຂີຍ ໝູ່ເຈົ້າເກັບເງິນເດີ ອອມເງິນເດີ ປະຢັດແດ່ ແມ່ຊິພາເຮັດບຸນກະຖິນ ຫາພໍ່ໃຫຍ່ແມ່ໃຫຍ່ ຫາປູ່ຫາຍ່າ ຫາພໍ່ ຜູ້ມີພະຄຸນໃນວົງຕະກູນເຮົາ ຢ່າສະເອົາແຕ່ສອງນີ້ເດ້ ບໍ່ແມ່ນພຽງແຄ່ຕາ ອັນພໍ່ໃຫຍ່ຕາ ແມ່ໃຫຍ່ພຸດ ບຸນລັດຢ່າງດຽວ ພໍ່ແມ່ໃນອະດີດ ປູ່ຍ່າຕາທວດໃນຊາດກ່ອນພົບກ່ອນ ຜົວຊາດກ່ອນ ເມຍຊາດກ່ອນ ລູກເຕົ້າເຫຼົ່າຫຼານແຕ່ອະດີດ ຕະຫຼອດຮອດເຈົ້າກຳນາຍເວນ. ເຮົາເອົາພໍ່ໃຫຍ່ຕາແມ່ໃຫຍ່ພຸດນີ້ເປັນຫຼັກ ແລ້ວກໍຕໍ່ໄປຮອດພວກທີ່ເຮົາບໍ່ເຄີຍຮູ້ຈັກ. ນັ້ນຄືພວກເຫຼົ່ານັ້ນເພິ່ນອາດຈະລໍຄອຍຮັບບຸນຮັບກຸສົນທີ່ໂຍມເຮັດຢູ່. ເຮົາຈະບໍ່ຂີ້ຖີ່ ແຮ່ງໃຫ້ແຮ່ງໄດ້ ຢ່າໄປເວົ້າເດ້ ມັນເລື້ອຍໆຢູ່. ແມ້ແຕ່ຢູ່ວັດຄູບາເຂົ້າລາຍການຈັ່ງຊີ້ ຫຼືໄປເທດບາງໝ່ອງ ຍັງມີຢູ່ເດ້ຄວາມຄິດຈັ່ງຊີ້ວ່າ ຄັນອຸທິດໄປໃຫ້ຜູ້ອື່ນ ມັນຊິບໍ່ໝົດບໍ? ເພິ່ນຢ້ານບຸນເພິ່ນໝົດ. ເຮັດແລ້ວຕ້ອງເອົາຜູ້ດຽວ ຄັນກວດນ້ຳອຸທິດໄປມັນຊິໝົດບໍ? ເພິ່ນຢ້ານບຸນໝົດ. ຈິງໆມັນບໍ່ໝົດ ຍິ່ງໃຫ້ຍິ່ງໄດ້ ຍິ່ງໃຫ້ຍິ່ງຫຼາຍ. ເຮົາເບິ່ງຄືເຮົາຕຽມກະຖິນ ຜູກຜ້າ ຕຽມອາດສົງ ເຮັດຝ້າ ເຮັດຜ້າຂ້າງຫຼັງ ເຮັດສາຍລຸ້ງ ຫາບັກກ້ວຍ ບັກອ້ອຍ ບັກພ້າວ ຕັ້ງອີ່ຫຍັງຂຶ້ນມາ ໄມ້ກວາດ ຫາມາ ກົກກ້ວຍ ກົກອ້ອຍ ຫາມາ ເອ້ກອງກະຖິນໃຫ້ມັນຍິ່ງໃຫຍ່. ຄວາມຕັ້ງອົກຕັ້ງໃຈຈັ່ງຊີ້ ມັນກໍກໍ່ໃຫ້ເກີດບຸນ. ເພາະເຮົາເຮັດດ້ວຍສັດທາ ເຮັດດ້ວຍຄວາມເຄົາລົບ ເຮັດດ້ວຍຄວາມຕັ້ງໃຈນີ້ ອານິສົງມັນຫຼາຍ. ແລ້ວກໍອີກຢ່າງໜຶ່ງ ນອກຈາກເຮົາຈະເຮັດດ້ວຍຄວາມຕັ້ງອົກຕັ້ງໃຈ ດ້ວຍຄວາມສັດທາແລ້ວ ປະໂຫຍດມັນເກີດກັບພະ. ພໍປະໂຫຍດເກີດກັບພະ ທີ່ເອີ້ນວ່າອານິສົງເກີດກັບພະແລ້ວ ມັນກໍຍັງຍ້ອນມາໃສ່ໂຍມ. ແມ້ແຕ່ເຮົາບໍ່ເຮັດຈັ່ງຊີ້ ອານິສົງທີ່ມັນເກີດຈາກການເປັນຄົນດີ ມີສິນມີທຳ ທີ່ເຮົາເຮັດຢູ່ປະຈຳ ພະພຸດທະອົງເພິ່ນກໍບອກວ່າມັນມີຢູ່ສີ່ຢ່າງ. ອັນນັ້ນຄືສາກົນ ຊິໃສ່ບາດໜ້າບ້ານໜ້າເຮືອນ ຊ່ອຍເຫຼືອງານສາທາລະນະຈັ່ງຊີ້ ງານວັດ ງານໂຮງຮຽນ ງານຕຳຫຼວດ ງານອະນາໄມ ເຮົາໄປຊ່ອຍດ້ວຍຄວາມຕັ້ງໃຈ ດ້ວຍຄວາມຈິງໃຈ. ເພິ່ນວ່າ ໜຶ່ງ ຊື່ສຽງອັນດີຟຸ້ງຂະຈອນໄປໄກ ກໍແມ່ນອີ່ຫຼີ. ຄັນໂຍມເປັນຄົນດີ ມີຈິດໃຈເອື້ອເຟື້ອຕໍ່ໂລກຕໍ່ສັງຄົມ ໜຶ່ງ ຊື່ສຽງອັນດີຟຸ້ງຂະຈອນໄປໄກ. ສອງ ຄົນດີຍ່ອມຄົບຫາ ດີດູດດີ ຊົ່ວດູດຊົ່ວ. ພວກຫຼິ້ນໄພ້ມັນກໍບໍ່ໄດ້ມາຕິດປະກາດ ຜູ້ໃຫຍ່ບ້ານບໍ່ໄດ້ປະກາດເອີ້ນເດ້. ເອົາ ມື້ນີ້ເດີ ຜູ້ໃດຊິໄປຫຼິ້ນໄພ້ໄປຊົງນັ້ນເດີ ເຂົາຍັງຂາດຂາຢູ່ ຜູ້ໃຫຍ່ບ້ານບໍ່ໄດ້ປະກາດເດ້ ໄປເອງໝູ່ມັນ. ຊິກິນເຫຼົ້າກໍບໍ່ໄດ້ເອີ້ນປະກາດ ມາເດີ ຕອນນີ້ມາແລ້ວ ເຫຼົ້າຂາວກໍມາແລ້ວ ເຫຼົ້າສີກໍມາ ເບຍກໍມາ ໝົດທຸກຍີ່ຫໍ້ ຟ້າວມາ ບໍ່ໄດ້ເອີ້ນ ໄປເອງ. ມັນດູດກັນໄປ ດີດູດດີ ຊົ່ວດູດຊົ່ວ. ອັນຊຸມໄປວັດປະຕິບັດທຳ ນັ່ງສະມາທິ ອັນນີ້ກໍບໍ່ໄດ້ຍາກຄືກັນ. ໄປແລ້ວບໍ່ເຖົ້າ ພ້ອມແລ້ວບໍ່ ໂທລະສັບ ຖ້າຂ້ອຍແດ່ເດີ ໄປໂລດ ເຫັນບໍ່? ອັນນີ້ຄືກັນ ອານິສົງຂອງຄົນເຮັດຄຸນງາມຄວາມດີ ຊື່ສຽງອັນດີຟຸ້ງຂະຈອນໄປໄກ. ສອງ ຄົນດີຍ່ອມຄົບຫາ. ສາມ ເປັນທີ່ຮັກຂອງມະນຸດ ແລະ ເທວະດາ. ມະນຸດຄືຜູ້ມີໃຈສູງ ໃຈດີ ໃຈງາມ ມີສິນຫ້າເຕັມປ່ຽມ ມີກຸສົນກຳມະບົດ 10 ຫວັງດີຕໍ່ພີ່ຕໍ່ນ້ອງ ນັ້ນຄືມະນຸດ. ມະນຸດເປັນໆ ມະນຸດຄົນ ແລ້ວກໍເທວະດາຄົນ ມີຫິລິ ມີໂອດຕັບປະ ນອກຈາກມີສິນແລ້ວ ມີທຳແລ້ວ ກໍຍັງອາຍຊົ່ວກົວບາບເຂົ້າມາກຳກັບໃນໃຈອີກ ນັ້ນເປັນມະນຸດສະເທໂວ ເທວະດາຄົນຍັງເປັນໆນີ້ແຫຼະ. ແລ້ວເທວະດາທີ່ເຮົາບໍ່ເຫັນໂຕ ເພິ່ນກໍຍ່ອມຄຸ້ມຄອງຮັກສາຄົນເຮັດບຸນ ຄົນສ້າງບຸນ. ເປັນຫຍັງ? ເພາະວ່າຄົນດີ ຄົນເຮັດບຸນ ຄົນສ້າງບຸນນີ້ ເຂົາສ້າງບຸນ ເທວະດາກໍສາທຸ. ເທວະດາມາທອດກະຖິນບໍ່ໄດ້ດອກໂຍມ ເຊື່ອບໍ່? ເທວະດາມາທອດກະຖິນບໍ່ໄດ້. ເທວະດາຊິມາຍົກພາເຂົ້າຖວາຍພະບໍ່ໄດ້. ເຮັດຈັ່ງໃດລະ? ກໍສາທຸແຫຼະ. ເຫັນໝູ່ເຮົາເຮັດມື້ອື່ນນີ້ ເພິ່ນກໍສາທຸ, ນັ່ງຟັງເທດນີ້ ເພິ່ນກໍຊິສາທຸນຳເຮົານີ້. ເພິ່ນ ພິ່ນກໍໄດ້ນຳເຮົາ ເພິ່ນຍັງວ່າ ເປັນທີ່ຮັກຂອງມະນຸດ ແລະ ເທວະດາ. ເພິ່ນຮັກ ເພິ່ນຄຸ້ມຄອງ ເພິ່ນຮັກສາ ເພາະວ່າເພິ່ນໄດ້ບຸນນຳ. ສີ່ ເວລາຊິຕາຍກໍໄມ່ຫຼົງລືມສະຕິຕາຍ. ຈຳເປັນແທ້ເດ້. ຄັນຄົນສ້າງດີສ້າງງາມສ້າງບຸນຢູ່ບ່ອຍໆ ຈິດໃຈມັນຊິກອດກ່ຽວກ່ຽວພັນຢູ່ກັບບຸນກັບກຸສົນ, ຈິດບໍ່ເສົ້າໝອງ, ຈິດບໍ່ກັງວົນ, ຈິດບໍ່ເປັນທຸກ, ມັນກໍຍ່ອມໄປສູ່ສຸຄະຕິ, ໄມ່ຫຼົງລືມສະຕິຕາຍ. ແຕ່ຄັນຄົນໄປລັກເຂົາແດ່ ໄປຂ້າເຂົາແດ່ ຕັ້ງແຕ່ນອນມັນກໍສະດຸ້ງ. ເຄີຍເຫັນບໍ່ລະ? ເຄີຍເປັນບໍ່ເຈົ້າ? ໄປເຮັດແນວບໍ່ຖືກຕ້ອງ ບໍ່ດີບໍ່ງາມມາ ນອນກໍສະດຸ້ງ. ຢ່າສະເວົ້າແຕ່ບາດຊິຕາຍເດ້ນີ້ ນອນບໍ່ເປັນຫຼັບເປັນຕື່ນ. ພວກໄປລັກເຂົາ ໄປປຸ້ນເຂົາ ໄປຂ້າເຂົາມານີ້ ໂອ້ ມັນຊິສະດຸ້ງແມ້ກະທັ່ງການຢູ່ການກິນ. ຄັນແມ້ແຕ່ຊິກິນເຂົ້າ ລາງເທື່ອກໍສົງໄສ ມັນຊິວາງຢາກູບໍ່ນໍ ພຸ້ນເດ້. ມັນຊິຫາຄວາມສຸກໄດ້ບ່ອນໃດບາດນີ້ເຈົ້າວ່າ? ຄັນຄົບກັບຄົນບໍ່ດີຢູ່ໃນສັງຄົມຈັ່ງຊັ້ນ ແມ້ແຕ່ຊິກິນນ້ຳ ແມ້ແຕ່ຊິກິນເຂົ້າ ກໍເກີດຄວາມລະແວງ. ມັນຈັ່ງຫາຄວາມສຸກທີ່ແທ້ຈິງບໍ່ໄດ້. ຄັນບັດລົ້ມປ່ວຍລົ້ມໝອນນອນເສື່ອໃກ້ຊິຕາຍບາດ ບາບກຳກຳຕ່າງໆ ໄປຂ້າເຂົາ ໄປຕີເຂົາ ໄປລັກເຂົາ ໄປປຸ້ນເຂົາ ຖຽງພໍ່ຖຽງແມ່ ເຮັດໃຫ້ພໍ່ແມ່ທຸກອົກທຸກໃຈ ມາຫຼອກມາຫຼອນ ຈິດເສົ້າໝອງ ປັບ ຕາຍໃນຂະນະທີ່ຈິດເສົ້າໝອງກໍທວນເລີຍ. ຄຳວ່າທວນນີ້ຕົງຂ້າມກັບດ່ອງເດ້. ທວນນີ້ຕົກລົງທາງຕ່ຳ ແຕ່ດ່ອງນີ້ຂຶ້ນທາງສູງເດ້. ເຫັນຫຼວງປູ່ຜາຍດອກວ່າຢູ່ວັດ ປີກາຍນີ້ ອາດຕະມາກໍເວົ້າເລື່ອງນີ້. ທວນເດ້ປູ່ ຜົມບໍ່ທວນດອກອາຈານ ຜົມຊິດ່ອງ. ນີ້ເຫັນບໍ່? ໄມ່ຫຼົງລືມສະຕິຕາຍ. ຫ້າ ເມື່ອຈາກໂລກນີ້ໄປຈະໄປອຸບັດຍັງສຸຄະຕິ ມີສະຫວັນເປັນຕົ້ນ. ນີ້ຄົນເຮັດບຸນຊິເດີນສາຍນີ້. ມານີ້ກະຖິນນະ ກະຖິນ ເຮົາທອດກະຖິນປັບ ພະກໍຊິໄດ້ຫ້າ ເນຍ ເວລາໃນການສະແຫວງຫາຜ້າ ຈາກຮອດວັນເພັນເດືອນ 12 ຊິຍືດໄປຮອດເດືອນສີ່ເພັງ. ນີ້ຄືເວລາຍືດໄປອີກ 4 ເດືອນ. ສອງ ພະຊິເກັບຜ້າໄວ້ໄດ້ຕາມຕ້ອງການ. ປົກກະຕິພະຊິມີຜ້າແຄ່ສາມຜືນ ເພິ່ນເອີ້ນວ່າຜ້າໄຕ. ເຮົາກໍເວົ້າຢູ່ຊຸມື້ລະ ຜ້າໄຕ. ບາງບ້ານກໍຜ້າໄຕ ບາງບ້ານກໍຜ້າໄກ ແລ້ວແຕ່ຊິວ່າ. ນີ້ຄືບໍ່ຮູ້ຈັກ. ຈິງໆ ຜ້າໄຕ ໄຕນີ້ແປວ່າສາມ ຜ້າສາມຜືນ ສະບົງໜຶ່ງ ຈີວອນໜຶ່ງ ສັງຄາຕິໜຶ່ງ ນີ້ຄືຜ້າອະທິຖານ. ຄັນມີເກີນນັ້ນ ເອົາຜ້າຈີວອນຫາມາໄດ້ອີກຜືນໜຶ່ງ ເອົາໄວ້ເສີຍນີ້. ຄັນຄົບ 10 ມື້ ບໍ່ສະຫຼະໃຫ້ເນນ ບໍ່ສະຫຼະໃຫ້ພະພິກສຸຮູບໃດຮູບໜຶ່ງ ບໍ່ສະຫຼະໃຫ້ສົງ ເປັນນິດສັກຄິຍະປາຈິດຕີ. ຜ້າຜືນນັ້ນໃຊ້ບໍ່ໄດ້ ໄປແຕະ ໄປຕ້ອງ ໄປຊູນ ໄປໃຊ້ ບາບທຸກຖ້ຽວ. ເປັນບາບ ເປັນໂທດ ເປັນອາບັດ. ເມື່ອໂຍມທອດກະຖິນແລ້ວ ຢ່າວ່າແຕ່ສີ່ຜືນເລີຍ ເອົາໄວ້ເຕັມເຮືອນນີ້ກໍບໍ່ເປັນຫຍັງ ເອົາໄວ້ເຕັມເດີ່ນວັດກໍບໍ່ຜິດ. ນີ້ຄືອານິສົງທີ່ພະໄດ້ ເກັບຜ້າໄວ້ໄດ້ຕາມຕ້ອງການ. ສາມ ເມື່ອຈາກອາວາດ ຊິໄປໃສກໍຕາມ ໄມ່ຈຳເປັນຕ້ອງເອົາຜ້າໄປຄົບສຳຮັບ. ຫວ່າງຫັ້ນວ່າມີເກີນສາມບໍ່ໄດ້ ບາດນີ້ຂາດສາມບໍ່ໄດ້. ບາດນີ້ຂໍ້ທີສາມ ເພິ່ນເອີ້ນວ່າປາສະຈາກຈີວອນ. ສົມມຸດວ່າມັນບໍ່ທັນໄດ້ອອກພັນສາ ບໍ່ທັນໄດ້ຮັບອານິສົງພັນສາ ອານິສົງກະຖິນ ອາດຕະມາຢູ່ວັດ ເຄີຍມັນເປັນວັດປ່າເນາະ ກຸຕິຢູ່ໄກໆຈັ່ງຊີ້ ຍາມມື້ແລງນຸ່ງຜ້າສະບົງສົງນ້ຳມາຕາກໄວ້ຢູ່ກຸຕິ ບັດຍາມມື້ເຊົ້າມາທຳວັດຢູ່ສາລາ ມາຢູ່ພີ້ ຢູ່ສາລາຈົນແຈ້ງ ຜ້າສະບົງຜືນນັ້ນໄປໃຊ້ອີກບໍ່ໄດ້. ມັນເປັນຜ້າຂາດລາຕີ ເພິ່ນເອີ້ນວ່າເປັນນິດສັກຄິຍະປາຈິດຕີ. ຜ້າສະບົງຜືນນັ້ນຕ້ອງສະຫຼະໃຫ້ສາມະເນນ ຕ້ອງສະຫຼະໃຫ້ພະຮູບໜຶ່ງ ຫຼືສະຫຼະໃຫ້ສົງ. ຄັນບໍ່ສະຫຼະ ໄປແຕະ ໄປໃຊ້ ໄປຈັບ ໄປຕ້ອງຂຶ້ນມາປັບ ຕ້ອງນິດສັກຄິຍະປາຈິດຕີ ເປັນບາບທຸກຖ້ຽວໂຍມ. ແຕ່ໃນເມື່ອໂຍມທອດກະຖິນແລ້ວປັບ ໄດ້ຮັບອານິສົງ ຢ່າສະວ່າແຕ່ຢູ່ໃນວັດ ເອົາຜ້າຖິ້ມໄວ້ໃນວັດ ພຸ້ນໄປທ່ຽວຫຼິ້ນອາເມລິກາເສີຍ ຄຶດມ່ວນພຸ້ນ ຂີ່ຍານອະວະກາດໄປຫຼິ້ນດາວອັງຄານເສີຍ ບໍ່ບາບ ບໍ່ຜິດ. ອານິສົງທີ່ໂຍມທອດກະຖິນມັນຄຸ້ມຄອງ. ສີ່ ສັນຄະນະ ສັນເປັນວົງໄດ້ ສັນປະລຳປະລະ ສັນດຸໆໄດ້. ທີ່ຈິງພະພຸດທະເຈົ້າເພິ່ນຂໍຮ້ອງໃຫ້ພະນີ້ສັນໃນບາດ ມັນບໍ່ຍາກກັບຜູ້ອື່ນ ແລ້ວກໍສັນເທື່ອດຽວ ເຮົາບໍ່ໄດ້ທຳໄຮ່ທຳນາ ບໍ່ໄດ້ໄປແບກໄມ້ໄງ່ຕໍ ຫາກິນເອງບໍ່ໄດ້ ກິນດຸຫຼາຍ ໂຍມເຂົາຍາກ ວ່າຈັ່ງຊີ້ຊະ. ອອກຊື່ອາຫານບໍ່ໄດ້ ຈັ່ງຊີ້. ແຕ່ເມື່ອໂຍມທອດກະຖິນແລ້ວປັບ ກໍສາມາດສັນເປັນກຸ່ມເປັນວົງໄດ້ ເພາະວ່າເຮັດຜ້າມັນອາດຈະບໍ່ແລ້ວງ່າຍໃນເວລາຈັ່ງຊີ້ ຈັກໜ່ອຍກໍແລ່ນໄປຈູໄຟ ເພາະວ່າມັນບໍ່ມີສີສຳເລັດເດ້ ຟັກບັກໝີ້ ຫາຟືນມາໄວ້. ພໍ່ໃຫຍ່ຈະເຄີຍເຫັນແຕ່ກ່ອນແມ່ນບໍ່? ຍ້ອມເປືອກໄມ້ ຍ້ອມຮາກໄມ້ ຍ້ອມແກ່ນໄມ້ ຂ້ຽວໄວ້ຈັ່ງຊີ້. ກຳລັງສັນຢູ່ ໄຟອ່ອນ ໄຟຊິມອດ ກໍອອກໄປຈູໄຟມາສັນອີກກໍໄດ້. ຈັ່ງຊັ້ນນະ ເພິ່ນວ່າຊິສັນຈັກເທື່ອກໍໄດ້ ແຕ່ວ່າຢ່າເກີນທ່ຽງ. ຄັນພໍທອດກະຖິນແລ້ວກໍເປັນແບບນັ້ນ ບໍ່ເປັນໂທດ. ຂໍ້ທີຫ້າ ບາດ ທີ່ພະໄດ້ ລາບສັກກາລະທີ່ເກີດຂຶ້ນ ຄືຂອງທີ່ເຂົ້າກອງກະຖິນໄປຖວາຍມື້ອື່ນ ເປັນຂອງພວກເທ ີທີ່ຈຳພັນສາໃນອາວາດນັ້ນ. ພະໃນວັດບ້ານເຮົານີ້ ວັດອີ່ຫຍັງບ້ານ ວັດຄຳສີບໍ? ວັດຄຳສີບ້ານບຶງ. ພະທີ່ຈຳພັນສາຍັງວັດຄຳສີບ້ານບຶງນີ້ ເປັນຜູ້ໄດ້ຮັບຂອງທັງໝົດນີ້. ເຈົ້າຄະນະຈັງຫວັດສຸລິນມາຮ່ວມນຳ ຫຼືຊິສົມເດັດສັງຄະລາດມາຮ່ວມຮັບກະຖິນນຳມື້ອື່ນ ກໍບໍ່ໄດ້ດອກ. ໂອ້ຍ ຂ້ອຍເປັນສັງຄະລາດເດີ ຜ້າຜືນນີ້ຂ້ອຍຊິເອົາດອກ ຖືກໃຈແທ້ໆ ບໍ່ໄດ້ເດ້ໂຍມ ບໍ່ໄດ້. ນອກຈາກພະວັດເຮົາຊິຕົກລົງປົງໃຈຖວາຍ ຈັ່ງຊິໄດ້ ເປັນຂອງພິກສຸທີ່ຢູ່ໃນວັດເຮົາ. ໂຍມໄດ້ຫ້າຂໍ້ ຈຳໄດ້ແລ້ວຕົວະ? ໂອ ພະໄດ້ຫ້າຂໍ້ແມ. ໜຶ່ງ ເວລາຍືດໄປຮອດເດືອນ 4 ແມ່ນບໍ່? ສອງ ເກັບຜ້າໄວ້ໄດ້ຕາມຕ້ອງການ. ສາມ ໄປປາສະຈາກຈີວອນກໍໄດ້. ສີ່ ສັນຄະນະ ສັນປະລຳປະລະ ອອກຊື່ໂພຊະນະໄດ້. ເພິ່ນຈັ່ງ ເຮົາຊິໄດ້ຍິນຄູບາອາຈານເພິ່ນບອກເລື້ອຍໆວ່າ ນິມົນສັນເພນ ນິມົນສັນຈັງຫັນ. ບໍ່ແມ່ນວ່າ ອາຈານ ນິມົນສັນຕຳບັກຫຸ່ງ ບໍ່ໄດ້. ອາຈານ ນິມົນສັນຕົ້ມປາ ອັນນີ້ກໍບໍ່ແມ່ນ. ນິມົນສັນເຂົ້າ ອັນນີ້ກໍບໍ່ແມ່ນ. ຄັນຮັບກະຖິນແລ້ວກໍໄດ້ຢູ່ ຈັ່ງຊີ້ນະ. ແຕ່ເຮົາກໍບໍ່ຈຳເປັນ ກໍຈັກຊິໄປວ່າເຮັດຫຍັງເນາະ ກໍແລ້ວໄປດອກ. ບັດນີ້ໂຍມໄດ້ຫຍັງບາດ? ໜຶ່ງ ອາຍຸຍືນ. ຜູ້ທອດກະຖິນ ຜູ້ຮ່ວມໄປອະນຸໂມທະນາກະຖິນ ຊິໄດ້ປະໂຫຍດຄືອານິສົງ ໜຶ່ງ ອາຍຸຍືນ. ຊາດນີ້ອາດຈະທັນບໍ່ທັນກໍບໍ່ແນ່. ບາບເກົ່າກຳເກົ່າທີ່ເຮັດໄວ້ ມັນອາດກຳລັງສົ່ງຜົນຢູ່. ຄັນບຸນເກົ່າບໍ່ແຮງພໍ ມັນກໍຕ້ອງໄປຕາມນັ້ນ. ແຕ່ຄັນເຮົາເຮັດດ້ວຍຄວາມຕັ້ງໃຈ ຊາດຕໍ່ໄປ ພົບຕໍ່ໄປ ຜົນບຸນມັນຕາມສົ່ງນີ້ ໜຶ່ງ ອາຍຸຍືນ. ຍືນເທິງໂຕເລກ 80 ປີ 90 ປີ 100 ກວ່າປີ ແຂງແຮງ. ບໍ່ແມ່ນນອນຢູ່ໃນຫ້ອງ ICU ວ່າອາຍຸຫຼາຍປານໃດ 100 ປີ ໂອ້ ກໍບໍ່ພໍໃຈດອກແນວນັ້ນເນາະ. ນອນໃນຫ້ອງ ICU ໃຫ້ອາຫານທາງສາຍຢາງ ຫັນໃຈເອງກໍບໍ່ໄດ້ ກໍຈັກຊິຍືນໄປຫຍັງລະເວີຍ. ແຕ່ກໍບໍ່ແມ່ນແຕ່ໂຕເລກສ່ຳນັ້ນ ຜົມກໍຍືນ ຜົມບໍ່ຫງອກງ່າຍ ບໍ່ໂລນງ່າຍ ຈັ່ງຊີ້ນະ. ແຂ້ວກໍຍືນ ບໍ່ຂູ ບໍ່ຫຼົ່ນ ບໍ່ໂຍກ ບໍ່ຄອນ ນີ້ ຕາກໍຍືນ 70 ປີ 80 ປີ ຮ້ອຍກົ້ນເຂັມປັບ ແງະປັບ ດຶງຈາກໂລດ. ນັ້ນຄືບຸນເດ້ນັ້ນ. ຄັນຜູ້ບຸນບໍ່ຫຼາຍບາດນີ້ ຫວາຍ ໃສ່ແວ່ນສາຍຕາຕັ້ງແຕ່ຢູ່ປະຖົມພີ້. ຢ່າສະວ່າແຕ່ເຂັມເຢັບຜ້າເລີຍ ເຂັມເຢັບກະສອບນີ້ກໍຈ່ອຍ ຮູລົມແຂ້ງນີ້ກໍແງະບໍ່ຖືກຢູ່. ນັ້ນຄືບຸນບໍ່ພ້ອມໂຍມ. ຄັນທອດກະຖິນແລ້ວມັນຊິໄດ້ ບາດນີ້ຕາຊິດີ ແຕ່ຊາດຕໍ່ໆໄປເດ້. ຄັນມີຂອງເກົ່າກໍເອົາຊາດນີ້ໂລດແຫຼະ. ຫູດີບາດນີ້ ຫູກໍຍືນ ແຂ້ວກໍຍືນ ຕາກໍຍືນ ຜິວພັນກໍຍືນ ບໍ່ຄືກັນເດ້. ຜູ້ບາງຄົນ 40 ປີນີ້ເຖົ້າພໍປານຫຍັງ ແຕ່ຜູ້ບາງຄົນ 50 60 70 ນີ້ ຜິວພັນຍັງສົດໃສຢູ່ ຊິດຳຊິຂາວກໍຕາມດອກ ແຕ່ວ່າບໍ່ຫ່ຽວບໍ່ຍົ້ນຫຼາຍ. ນັ້ນມັນເປັນບຸນທັງໝົດນະໂຍມ. ໜຶ່ງ ອາຍຸຍືນ. ຍືນຍ້ອນຫຍັງ? ຍືນຍ້ອນໂຍມຖວາຍກະຖິນແລ້ວ ພະສາມາດບໍ່ເປັນໂທດທາງພະວິໄນ ໄດ້ຮັບອານິສົງຍືດໄປຮອດເດືອນ 4 ນີ້ຄືມັນຕອບກັນທັນທີ. ສາມ ໂອ້ ສອງ ແມ່ເວີຍ ສອງ ໂຍມຊິລວຍ. ລວຍຍ້ອນຫຍັງ? ຍ້ອນໂຍມທອດກະຖິນແລ້ວ ພະສາມາດເກັບຜ້າໄວ້ໄດ້ຕາມຕ້ອງການ. ໂຍມກໍຊິເປັນຜູ້ລ່ຳລວຍດ້ວຍໂພຄະຊັບ ແກ້ວແຫວນເງິນທອງອີ່ຫຍັງຕ່າງໆ ຢ່າງເວົ້າມາຫັ້ນແຫຼະ. ສາມ ໂຍມມີຊັບສິນສົມບັດຂຶ້ນມາແລ້ວ ໂຈນລັກບໍ່ໄດ້, ໄຟບໍ່ໄໝ້, ລົມບໍ່ພັດ, ພະລາຊາບໍ່ຍຶດເຂົ້າເປັນຂອງຫຼວງ. ເປັນຫຍັງ? ຍ້ອນໂຍມທອດກະຖິນແລ້ວ ພະເພິ່ນສາມາດໄປປາສະຈາກຈີວອນ ເອົາຜ້າໄປບໍ່ຄົບກະໄດ້. ພະວິໄນບໍ່ຜິດບໍ່ພາດ ຕົງນັ້ນຄຸ້ມຄອງທັງໂທດພະວິໄນໃຫ້ ກໍເລີຍເກີດມາຄຸ້ມຄອງຊັບໂຍມ, ອານິສົງມັນມາຄຸ້ມຄອງຕົງນີ້. ໂຍມຖວາຍກະຖິນແລ້ວ ພະຮັບຜ້າໄວ້ໄດ້ຕາມຕ້ອງການ ກໍເຮັດໃຫ້ໂຍມລວຍ. ສີ່ ໂຍມທອດກະຖິນປັບ ພະฉัນເປັນວົງໄດ້, ฉัນປະລຳປະລະ ອອກສື່ໂພສະນາໄດ້. ໂຍມຊິໄດ້ຮັບອານິສົງ ບໍ່ຕ້ອງສາດຕາ, ບໍ່ຕ້ອງອາວຸດ, ບໍ່ກິນຂອງສະແຫຼງ, ບໍ່ຕ້ອງຢາພິດ, ແມ້ກະທັ່ງເຂົາເຈົ້າວາງຢາໃສ່ຢາ ເຮົາກໍຊິປອດໄພພຸ້ນເດ້. ບໍ່ຜິດກະບູນ ເປັນໂລກໄພເຈັບໄຂ້ໄດ້ປ່ວຍ, ຊິບໍ່ເປັນກິນຂອງສະແຫຼງ, ບໍ່ຜິດໂລກຈາກອາຫານການກິນເຫຼົ່ານັ້ນ. ອັນນີ້ຄືອານິສົງຈາກການໄດ້ທອດກະຖິນຂໍ້ທີສີ່. ຂໍ້ທີຫ້າ ຄັນເຮົາເກີດມາເປັນຜູ້ຍິງ ຊາດຕໍ່ໄປ ພົບຕໍ່ໄປຊິງາມ, ໜ້າຕາດີ, ຜິວພັນດີ, ສວດຊົງດີ. ເຮົາຊິເຄີຍເຫັນຜູ້ບາງຄົນງາມ ງາມ ໜ້າຕາງາມ ແຕ່ວ່າຫຸ່ນບໍ່ດີ, ສວດຊົງບໍ່ດີ. ບາງເທື່ອໜ້າຕາງາມ ແຕ່ວ່າແຂນລີບ ນີ້ມັນບໍ່ເກິ່ງກັນ. ຜູ້ບາງຄົນໜ້າຕາງາມ ແຕ່ວ່າຮູບຮ່າງບໍ່ດີ. ຜູ້ບາງຄົນຮູບຮ່າງດີ ດີ ຫຼຽວເບິ່ງທາງຫຼັງ ຫ້ວຍ ບໍ່ແມ່ນຊິແມ່ນນາງງາມຈັກກະວານຊັ້ນບໍ? ແງກໜ້າມາວ່າແມ່ນຍັກສົດນ້ຳຮ້ອນ. ມັນເປັນຈັ່ງໃດຍາຍ? ມັນເປັນຈັ່ງໃດຍັກສົດນ້ຳຮ້ອນນີ້? ຂ້ອຍບໍ່ເຄີຍເຫັນດອກເວີຍ. ຄັນເຫັນແຕ່ຢູ່ໜ້າໂບດ ຕັ້ງແຕ່ມັນຢືນຢູ່ ມັນກໍເປັນຕາງຶດແຮງ. ຄັນມັນສົດນ້ຳຮ້ອນອີກ ມັນຊິເປັນແນວໃດເນາະ? ອັນນັ້ນ ແຕ່ຄັນເຮົາທອດກະຖິນແລ້ວ ເປັນຜູ້ຍິງ ຂໍ້ທີຫ້ານີ້ ອານິສົງຂໍ້ທີຫ້າ ຊິງາມ. ຄັນເກີດເປັນຜູ້ຊາຍຊາດໃດຊາດໜຶ່ງ ຄັນໄດ້ເກີດພ້ອມພະພຸດທະເຈົ້າ ສະໄໝທີ່ມີພະພຸດທະເຈົ້າຍັງຊົງມີພະຊົນມາຍຸຢູ່ ຊິໄດ້ຟັງທຳຕໍ່ເບື້ອງພະພັກ, ຟັງເທດທີ່ພະພຸດທະເຈົ້າເທດໃຫ້ຟັງແລ້ວຊິໄດ້ບັນລຸທຳ, ບັນລຸທຳແລ້ວຂໍບວດ, ພະພຸດທະເຈົ້າບວດໃຫ້. ພະພຸດທະເຈົ້າເປັນອຸປັດຊາ ຄັນເວົ້າພາສາເຮົາ ເອຫິ ພິກຂຸ ອຸປະສຳປະທາ. ນັ້ນຄືອານິສົງຈາກການທອດກະຖິນ. ມັນບໍ່ໜ້ອຍເດ້ໂຍມ. ຈັ່ງຊັ້ນຈັ່ງພາກັນຕັ້ງອົກຕັ້ງໃຈເດີ, ລູກເຕົ້າເຫຼົ່າຫຼານກໍຕາມ, ເດັກເລັກເດັກນ້ອຍກໍຕາມ. ໂຍມແມ່ອອກຜູ້ເປັນເຈົ້າພາບຫຼັກ, ຕຸ້ມພີ່ຕຸ້ມນ້ອງ ຖືວ່າເປັນປະມຸກເປັນປະທານ, ເປັນຫົວໜ້າເທວະດາ, ໃຫ້ເຮັດໃຈໃຫ້ມ່ວນໆ. ບໍ່ໄດ້ເຮັດດຸປານໃດດອກ. ປີນີ້ອາດຕະມາກໍຈະເຮັດຢູ່. ຫຼັງຈາກແລ້ວຢູ່ວັດວັນທີ 21 22 ທອດຢູ່ວັດ, ວັນທີ 25 ອາດຕະມາຊິໄປທອດອຳເພີເສລະພູມ ຈັງຫວັດຮ້ອຍເອັດ. ກໍຢາກໄດ້ຄືກັນນະໂຍມ, ຢາກເຮັດບຸນຄືກັນ, ກໍພະຍາຍາມ ມີໂອກາດບ່ອນໃດກໍຈະເຮັດ ເຮັດ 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 ເຮັດ. ໃຫ້ເຮົາໄດ້ຕັ້ງອົກຕັ້ງໃຈ ຮັກສາໃຈເຈົ້າຂອງນີ້ ຈາກນີ້ໄປໃຫ້ມັນງາມໆ. ໃຜຊິວ່າຈັ່ງໃດກໍຊ່າງ, ຊິເກີດອີ່ຫຍັງຂຶ້ນ ກໍໃຫ້ໃຈເຮົາສະຫງົບ, ໃຫ້ໃຈເຮົາງາມ, ເພື່ອມັນຊິເປັນແຮງເກື້ອໜູນສົ່ງຈິດວິນຍານເຮົາໃຫ້ໄປທີ່ດີທີ່ງາມ, ໄປສູ່ທີ່ຊອບ, ທີ່ສຸຄະຕິ. ນອກຈາກນັ້ນ ເຮົາກໍມີຄວາມໝາຍໝັ້ນປັ້ນມື ວ່າຊິອຸທິດບຸນກຸສົນໃຫ້ບຸກຄົນຜູ້ມີພະຄຸນ ເປັນພໍ່ເປັນແມ່ ປູ່ຍ່າຕາຍາຍ ຜູ້ມີພະຄຸນທັງຫຼາຍທີ່ເຮົາຮັກເຮົາແພງ ຕະຫຼອດເຖິງເຈົ້າກຳນາຍເວນ ທີ່ວ່າໄປວ່າຫັ້ນວ່າ ໄດ້ສະເພາະປະລັດຖະຕູປະຊີວີ ອັນນັ້ນຄືໄດ້ທັນທີ. ແຕ່ນອກຈາກນັ້ນ ຊິເປັນສັດນະລົກກໍຕາມ, ເປັນເປດ 11 ຢ່າງນັ້ນຊະນິດນັ້ນກໍຕາມ, ອະສຸລະກາຍ, ສັດເດຍລະສານ, ເທວະດາ, ອິນພົມ, ຄັນເພິ່ນໄດ້ເຫັນການກະທຳທີ່ງົດງາມຄືໂຍມເຮັດ 1 ຊົ່ວໂມງກັບ 25 ນາທີ, 20 ກວ່ານາທີ ທີ່ເຮົາຟັງທຳມານີ້ ເຮົາງຽບ, ເຮົາສະຫງົບ, ເຮົາຕັ້ງໃຈ. ໝ່ອງນີ້ບໍ່ວ່າດວງຈິດດວງໃດ, ດວງວິນຍານດວງໃດກໍແລ້ວແຕ່ ຊິລ່ອງລອຍມາພົບມາພໍ້ມາເຫັນ, ອົດບໍ່ໄດ້ ຍ່ອມອອນຊອນ ຍ່ອມອະນຸໂມທະນາ. ເພິ່ນຊິໄດ້ນຳເຮົາຕອນເພິ່ນອະນຸໂມທະນາ ຍິນດີນຳ ອອນຊອນນຳ. ອັນນີ້ນັກປາດກໍຍົກຍ້ອງ ບັນດິດກໍສັນລະເສີນ. ແມ່ນພະພຸດທະເຈົ້າມາພົບມາພໍ້ ເຮົານັ່ງຟັງເທດສົມໂພດກອງກະຖິນຢູ່ຈັ່ງຊີ້ ພະອົງກໍຍ່ອມອະນຸໂມທະນາສາທຸ. ຈັ່ງຊັ້ນຈັ່ງວ່າບຸນຕົງນີ້ເກີດແນ່ໆ ເກີດຫຼາຍຊ້ຳເດ້. ບໍ່ແມ່ນແຕ່ອາດຕະມາເວົ້າ, ໂຍມໄດ້ໄຫວ້ພະ, ໂຍມໄດ້ຖວາຍທານ, ໂຍມໄດ້ສະມາທານສິນ, ໄດ້ຟັງພະເພິ່ນສວດມາຕິກາສັກບັງສຸກຸນ, ເຮົາໄດ້ຟັງເທດຟັງທຳດ້ວຍຄວາມເຄົາລົບ. ອັນນີ້ຄືກິລິຍາອາການທີ່ເປັນບຸນ, ປຸນຍະກິລິຍາ, ກຸສະລະກິລິຍາ. ມັນກາຍເປັນບຸນເປັນກຸສົນໃຫ້ໂຍມເຮັດໄປເລື້ອຍໆ ຈົນກວ່າຊິບໍ່ມີລົມຫາຍໃຈ, ບໍ່ອີ່ມບໍ່ເຕັມ ບໍ່ພຽງບໍ່ພໍງ່າຍ. ຢ່າວ່າພໍແລ້ວລະ, ຢ່າວ່າ. ພະພຸດທະເຈົ້າຕັດສະຮູ້ເປັນພະສຳມາສຳພຸດທະເຈົ້າແລ້ວ, ມີມື້ໃດທີ່ພະພຸດທະເຈົ້າບໍ່ເຮັດບຸນ, ບໍ່ເປັນແບບເປັນຢ່າງ, ບໍ່ສອນທຳ? ແມ້ກະທັ່ງລົມຫາຍໃຈສຸດທ້າຍຊິມາເຖິງ, ນອນຢຽດລົງແລ້ວ ທີ່ສາລະວະໂນທະຍານ ເມືອງກຸສິນາຣາ, ກ່ອນໃຈຊິດັບລົງ, ພະອົງກໍຍັງໄດ້ຕັດ: ສັງຂານທັງຫຼາຍມີຄວາມເສື່ອມໄປເປັນທຳມະດາ, ເທ ີທັງຫຼາຍຈົ່ງຕັ້ງຕົນໃນຄວາມໄມ່ປະໝາດ, ປະໂຫຍດຕົນກໍຢ່າປະໝາດ, ປະໂຫຍດຄົນອື່ນກໍຢ່າປະໝາດ, ປະໂຫຍດທັງສອງຝ່າຍກໍຢ່າປະໝາດ, ໃຫ້ຣີບສ້າງຣີບທຳ. ເຫັນບໍ່? ເຮົາກໍຄືກັນໂຍມ, ທານກໍເຮັດ, ສິນກໍຮັກສາ, ພາວະນາກໍພາກພຽນ, ອ່ອນນ້ອມຖ່ອມຕົນຕໍ່ຜູ້ຫຼັກຕໍ່ຜູ້ໃຫຍ່, ຜູ້ເຖົ້າຜູ້ແກ່, ພະສົງອົງເນນ, ຊ່ອຍຂົນຂວາຍໃນກິດທີ່ຊອບ, ອັນໃດທີ່ເປັນປະໂຫຍດ ອອກເຫື່ອອອກແຮງຊ່ອຍກັນເຮັດ, ຊ່ວຍຂົນຂວາຍໃນກິດທີ່ຊອບ, ຟັງທຳ, ສະແດງທຳ, ອະນຸໂມທະນາບຸນ, ອຸທິດສ່ວນບຸນ, ທຳຄວາມເຫັນໃຫ້ຖືກຕ້ອງຖືກຕົງ. ຢ່າງໜ້ອຍໆ ເຊື່ອວ່າບາບມີ ບຸນມີ, ຊາດໜ້າຊາດກ່ອນ ນະລົກສະຫວັນມີຈິງ. ອັນນີ້ຄືຕົ້ນເຫດ ສາເຫດ ທາງເກີດແຫ່ງບຸນ. ຈຶ່ງຂໍອະນຸໂມທະນາສາທຸກັບຍາດໂຍມສູ່ຜູ້ສູ່ຄົນເດີ. ທ້າຍທີ່ສຸດກໍຂໍອາລາທະນາອ້າງອີງເອົາອຳນາດແຫ່ງຄຸນພະສີລັດຕະນະໄຕ, ຄຸນຂອງພະພຸດທະເຈົ້າ, ພະທຳ, ພະສົງ ແລະ ອຳນາດແຫ່ງບຸນກຸສົນ, ຄຸນງາມຄວາມດີທີ່ມີທັງໝົດທັງມວນໃນສາກົນລະຈັກກະວານ, ຈົ່ງຫຼອມລວມມາເປັນຕະບະ ເປັນເດຊະ ເປັນພະລະວະປັດໄຈ ເອື້ອອຳນວຍໜູນສົ່ງໄປເຖິງດວງຈິດວິນຍານຂອງໂຍມພໍ່ໃຫຍ່ຕາ ແມ່ໃຫຍ່ພຸດ ບຸນລັດ ຕະຫຼອດເຖິງຍາຕິໂກໂຫຕິກາ ປູ່ຍ່າຕາຍາຍ ຜູ້ມີພະຄຸນທັງຫຼາຍ, ສັບພະສັດທັງຫຼາຍ, ເຈົ້າກຳນາຍເວນຂອງຍາດໂຍມທັງຫຼາຍ. ຫາກວ່າສາມາດຮັບຮູ້ຮັບຊາບໄດ້ດ້ວຍຕົນເອງ ກໍຈົ່ງອະນຸໂມທະນາສາທຸຮັບເອົາ. ຫາກບໍ່ສາມາດຊິຮູ້ຊາບໄດ້ດ້ວຍຕົນເອງ ກໍຂໍຝາກຂ່າວບຸນຂ່າວກຸສົນ ທີ່ໂຍມພໍ່ໃຫຍ່ອ່ອນ ແມ່ໃຫຍ່ສົມສີ ສົມບັດ, ໂຍມພາວິລັດ ວິພາລັດ, ໂຍມທະວີສັກ ສາລິດດີ, ໂຍມພໍ່ໃຫຍ່ສະຫງ່າ, ໂຍມການຈະນາ, ໂຍມສິລິພອນ, ໂຍມກິດຕິ ບຸນລັດ, ໂຍມຊູຊາດ ຜົນກັງວານ, ໂຍມແມ່ໃຫຍ່ສົມບູນ ກະຕາສິລາ, ໂຍມປະຈວບ, ໂຍມມະນີລັດ ສະໝຸດຫຼ້າ, ໂຍມຫານ, ໂຍມຊານໄຊ, ໂຍມດວງທິດາ ກະຕະສິລາ, ໂຍມພອນນະພາ ກະຕະສິລາ, ໂຍມໄກສອນ, ໂຍມຈັນທິລາ ຕະການຈັນ ພ້ອມທັງຍາດໂຍມໝົດສູ່ຜູ້ສູ່ຄົນ ໄດ້ສ້າງໄດ້ທຳໃນຄາວຄັ້ງນີ້ ຝາກໄປກັບປວງເຫຼົ່າເທບເທວະດາ ນາງທໍລະນີ ຜູ້ມີຍານວິຖີອັນເປັນທິບ ຈົ່ງນຳຂ່າວບຸນສ່ວນນີ້ໄປແຈ້ງແກ່ດວງຈິດວິນຍານພໍ່ໃຫຍ່ຕາ ໂຍມແມ່ໃຫຍ່ພຸດ ບຸນລັດ ພ້ອມທັງປູ່ຍ່າຕາຍາຍຜູ້ມີພະຄຸນ ບຸກຄົນອັນເປັນທີ່ຮັກຂອງທ່ານເຈົ້າພາບ ຂອງຍາດໂຍມທັງຫຼາຍ ໃຫ້ໄດ້ຮັບຮູ້ຮັບຊາບ. ຮັບຊາບແລ້ວຈົ່ງອະນຸໂມທະນາສາທຸຮັບເອົາ. ຫາກວ່າມີຄວາມທຸກ ກໍຂໍບຸນກຸສົນສ່ວນນີ້ຈົ່ງຖ່າຍຖອນໃຫ້ໄດ້ພົ້ນໄປຈາກຄວາມທຸກ. ຫາກວ່າມີຄວາມສຸກດີຢູ່ແລ້ວ ກໍຂໍໃຫ້ໄດ້ມີຄວາມສຸກຍິ່ງໆຂຶ້ນໄປ. ສຸດທ້າຍຂໍບຸນກຸສົນເຫຼົ່ານັ້ນຈົ່ງສະທ້ອນຍ້ອນກັບມາປົກປັກຮັກສາ ຄຸ້ມຄອງຍາດໂຍມສູ່ຜູ້ສູ່ຄົນ ໃຫ້ເປັນຜູ້ແກ້ວກ້າ ອາດຫານ ຮ່າເລີງໃນການສ້າງບຸນສ້າງກຸສົນ ສ້າງຄຸນງາມຄວາມດີໃຫ້ຍິ່ງໆຂຶ້ນໄປ ໃຫ້ເປັນຜູ້ຈະເລີນງອກງາມໃນຈະຕຸລະພິດທະພອນໄຊ ຄືອາຍຸ ວັນນະ ສຸຂະ ພະລະ ປະຕິພານ ທຳມະສານສົມບັດ ເປັນຜູ້ມີສຳມາທິດຖິ ມີໂອກາດປະພຶດທຳ ປະຕິບັດທຳ ໃຫ້ໄດ້ເຂົ້າເຖິງທຳທີ່ບໍ່ທັນໄດ້ເຂົ້າເຖິງ ໄດ້ຮູ້ແຈ້ງທຳທີ່ບໍ່ທັນໄດ້ຮູ້ແຈ້ງ ຈົນສາມາດນຳຕົນໃຫ້ພົ້ນທຸກໄດ້ ມີຄວາມສຸກກາຍສຸກໃຈ. ປາດຖະໜາສິ່ງໜຶ່ງປະການໃດ ຫາກເປັນໄປໂດຍຊອບປະກອບດ້ວຍທຳ ກໍຂໍໃຫ້ຄວາມຫວັງ ຄວາມປາດຖະໜານັ້ນ ຈົ່ງສຳເລັດທຸກໆປະການໂດຍທົ່ວກັນ ທຸກທ່ານທຸກຄົນເທີ້ນ.